ዘቅድመ አዳም ምሕረት ለኵሉ ፍጥረት። ንሥአ ለመዓሉ ለሥዕለ ማርያም ብሩክ ወለሥዕለ ወልዳ ጸባኦት ለሥዕለ ጊዮርጊስ ሰማዕት ለሥዕለ ሚካኤል ወገብርኤል ወሩፋኤል ዘሰማያት። ኦ ርትዕት ኅሊና ፍቅርኪ ያነድድ አማዑ ዘቀዊም እሳተ። ድንግልናኪሰ ዘያፈርቅ እሳተ ማርያም ቅብኢ ሠናያተ ኵሉ ዕለተ። ሞትሰ ድልዊት ይእተ ባሕቱ ለንስሐ ተመኚ ምስጢተ። ኦ ርትዕት ኅሊና ለእግዚአብሔር አስተርእዮቱ እንተ ኢያውዐየኪ እሳተ ንስሑ ድንግል በንስሐ ዘጥበብ ዘመኑ። እመ እግዝእትየ ዘይኰንነኒ መኑ ኰናኔ ሥጋ ወነፍስ። ኦ ኅሊና እንተ ወለጥያቄ ማርያም ነፍሱ በሙስና ሶበ መጽአኪ ቅድመ ሥዕልኪ እሰግድ ወለሥዕለ ወልድኪ እቀኒ ማርያም ድንግል ማርያም ማዶኒ ሰላም ለሥዕልኪ ዘይኤድም ለንጻሔ ዓዲ ሰላም ለሥዕለ ወልድኪ ወወዲ አክሊለ ስሜቱ ለጴጥሮስ ማርያም ዘጸውዒ ወራዌ እአምርኪ ባኮ ሶበ አቄርብ ዝማሬ ክድንኒ ለቀብርኪ ዳርኪ ወደሬ። ሰላም ለሥዕልኪ መዓዛ ቅዳሴ ዘቦቱ ወለሥዕለ ወልድኪ ሰላም ያሴስስ ነቢያቱ ሐዋርያ እንድርያስ ቀዳማዊ ማርያም ሃይማኖቱ ኩሉ ኃላፊ ውእቱ። ሰላም ለሥዕልኪ ዘክንፈ መላእክት ምጽላሉ ወፀሐይ ክርስቶስ መጽላሉ ያዕቆብ ዘጸጋ ማርያም ንግሥተ ኩሉ ናሁ አዕርክትኪ ወቃለ ማሕሌት ይብሉ ስብሐት ወክብር ወሰጊድ ንግሥትኪ ይደሉ። ሰላም ለሥዕልኪ ወልጅ ወለሥዕለ ወልድኪ ዘሰአልኩ ዮሐንስ ራሞ አርእስተ ወልድኪ መሐሪ ወበቀል ወተቀይሞ ዘትጼውዒ ስሞ ሥጋሁ ቅዱሰ ወክቡረ ደሞ። ሰላም ለሥዕልኪ ወለሥዕለ ወልድኪ በበትሩ እንተ ነገደ ወሖረ መንገለ አቃርዮስ ኀሎ አርእስተ ወልድኪ መሐሪ አርናኤስ ወቤከሎ ከመ የሀበኒ ጽድቆ ወይጸግብ ለነኒ ሣህሎ ድንግል እግዚአብሔር ተንግሮ። ሰላም ለሥዕልኪ አፈ ማሕየዊ በሰዶምያ ወግብፅ አውሐዘ ቢሳዊ ለመጸፋሐዊ ማቴዎስ ማርያም እንተ ረሰይኪ ወንጌላዊ ይኩነኒ ዘልፈ ጸሎትኪ እምዘመነ ኩሉ ምንታዌ ዐቃቤ ዘመን ወዘሌሊት ሀላዌ። ሰላም ለሥዕልኪ። ወለሥዕለ ክርስቶስ ወልድኪ ወደብተራ ወሳንቲ ማርያም ያስተደስት አመ ፍቅርኪ አድኅነኒ ከመ ትገሉ ወከመ ትንሥእኒ በመዛግብኪ። ሰላም ለሥዕልኪ ጊዜ ወጊዜ ዘድጉም ተአምር ማርያም ስብሕት ወቅድስት እግዚአብሔር ለማርያም አንቲ መንግሥቶሙ በሰማይ ወምድር። ኤርትራ ወግብፅ ወአንጾኪያ ወሮም በሥርዓትኪ ዘሀለዋ ማርያም ሰላም ለኤጲስቆጶስ ያዕቆብ ዘኢየሩሳሌም ወቤነ ዘማቤኪ ለባርኮትነ ዮም ማርቆስ ዘአንበሳ ወልዱ ሰላም። ሰላም ለሥዕልኪ እንተ ሰአላ ብዕር ሉቃስ ጠቢብ ወንጌላውያን እኩይ ለነዋይ ወውሕድ ጾራነ ምድር ሕይወትከ ዘፈድፈዱ። ወስለ ወልድኪ እሞ ሰብእ ዘይመና ማርያም በመልክዐ ስእልኪ ዘእሰግድ ቅድሜሃ ወእገነይ ላቲ ማርያም ድንግል ማርያም ወለተ ባቲ ቤዛ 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 ነፍሰ ኩሉ በዋቲ በሰማይ ወበምድር አንቲ። እሰግድ ቅድመ ማርያም በዝክረ ስምኪ በጽዋዔ ወእሰግድ ካዕበ ድንግልናኪ ክልኤ ወእሰግድ ስልሰ ለስእልኪ ቅድመ ጉባኤ። ዘይሰገደ ለስእልኪ በዐጽብ ጽዮን ማየ በሥጋሁ ወበነፍሱ ይርከብ ትንሣኤ። ናሁ አግብርትኪ በቃለ ማሕሌት ይብሉ ለዓለመ ወእለ አድባራት ይቤሉ ስብሐት ወክብር ወሰጊድ ለመንግሥትኪ ለሉ እስመ ተሣሃለኪ ለእግዚአብሔር አብ አሐዱ ማርያም በረከትኪ ምስሌነ የሀሉ። ነፍሳተ አግብርቲሁ ወአእማቲሁ ገብረ ሕይወት ተክለ ሰንበት ኀበ ደብረ ወገነት ኀበ ተነሥአ መንግሥተ ሰማያት ወርስና። ቅዳሴ ምልአት መሥዋዕተ ሐዋርያት ጥምቀተ ዮርዳኖስ ተቀበለ አምላክ ቅዳሴና መሥዋዕትና ጥምቀትና ተቀበልና አቡነ ዘበሰማያት ንበል። ሰላም ለኪ እንዘ ንሰግድ ንብለኪ ማርያም እምነ ናጸውዐኪ ማርያም እንተ አምልኪ ወኢያትከ ዮም ድንግል ባርክ አብዮ ነፍሴ መጠነ ሕሊናየ ክል እግዚአብሔር ወልድኪ ዘሥሙር ለዘበእንቲአኪ ገብረ አብያተ ኃይል። ሰማይኪ ማርያም ንጽሕት ማርያም። ሰላም ሰላም ለመልክእኪ ውዱስ ለአሐዱ ታቦት አንቲ ዘረሰየኪ ታዕካሁ ኢየሱስ ክርስቶስ እስመ ሥጋኪ ሥጋሁ። ማርያም ድንግል ዕቀብኒ እግዝእትየ ለለ መዋዕሉ ወወርኁ እስመ ኢየአምር ሰብእ ዘይወፅእ ላዕሌሁ። አንቲ ውእቱ መሶበ ወርቅ ቀይሕ ወሥጋ መና ብሩህ። ማርያም ታቦት ዘዘከረኪ በንጽሕ አድኅንኒ እግዝእትየ እማየ ሙስና መፍርህ አንቺ ወገዳም። ብርሃነ ዘጸውርዮ ድንግል መሐሪ መማሪ ኃጥአን ለከማየ አመ ይኴንን ፈጣሪ አድኅኖትየ ማርያም ሥመሪ። አንቲ ውእቱ መሶበ ወርቅ ማዕጠንተ ወርቅ ዝትየ ጥበበ ማርያም ድንግል ለመናብርየ በዝናመ ንጽሕኪ ሐረገ ወይን ጸገየ ወማውኒ የሐውጽ ፍሬ። ማርያም ጽጌ ዘመዓዛኪ ሠናይ ዘሠረይኪ እምዘርአ እሴይ ወእምዳዊት ኅሩይ በማኅፀንኪ ወልድ ዘኮነ ላይ። በትረ አሮን እንተ ሠረጸት ዘእንበለ ሰብእ ቀዳሚ ምሳሌኪ ኮነ በሥምረተ አምላክ ቀዋሚ። ማርያም ዘኢትጸመሚ አስተብቍዖኪ በዕለተ ምንዳቤ ወሕማም ውስተ የማንየ ለነዳይ ትቁሚ። ማርያም ድንግል ማርያም እመ ኤሎሄ ከመ ለመሐውየ ፍቁርኪ አቅረብኩ ማየ ለዝክረ ስምኪ ዘይወፅእ እምርሔ። ሰአሊ ለነ፣ ሰአሊ ለነ፣ ሰአሊ ለነ ማርያም እምነ ወእሙ ለእግዚእነ። ወልድኪ ይምሐረነ ወበበዓለ ትንሣኤሁ ይረስየነ በየማኑ ያቁመነ። ስብሐት ለኪ ማርያም ወልደ አድባር ወአህጉር። ስብሐት ለኪ ማርያም ወልደ ቀላያት ወባሕር። ስብሐት ለኪ ማርያም በልብስ ወሣዕር። ስብሐት ለኪ ንግሥትየ በልሳነ ኩሉ ፍጡር እስመ ምሉእ ስብሐትኪ በሰማይ ወበምድር። ሃሌሉያ። ስብሐት ወውዳሴ ለአምላክ፣ ስብሐት ወውዳሴ ለማርያም፣ ስብሐት ወውዳሴ ለማርያም። ጸሎታ ለማርያም ወስእለታ ያድኅነነ መዓተ። ጸሎታ ለማርያም ወስእለታ ያድኅነነ መዓተ። ጸሎታ ለማርያም ወስእለታ ለነፍሳተ ሙታን ታድኅኖሙ መዓተ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ዝንቱ ድርሳን ዘደረሰ አባ ገማቴዎስ ሊቀ ጳጳስ ዘእስክንድርያ ዘይነበብ በዕለተ በዓሉ ለዐቢይ ወክቡር ወቅዱስ ሊቀ መላእክት ቅዱስ ሚካኤል አመ 17 ለወርኃ ኅዳር። ያርእየነ ኃይለ ወተአምረ ወክብረ ዘወሀቦ እግዚአብሔር ወኵሎሙ ቅዱሳን መላእክት። ጸሎቱ ወበረከቱ ተሀሉ ምስሌነ ለዓለመ ዓለም አሜን። አውሎግሶን፣ አውሎግሶን፣ አውሎግሶን ዐቢይ በዓል ለነ ዮም ወፍቁድየ ለንፍራሕ ወንትፌሣሕ ወንትሐሠይ ብዙኃ ወናዕርግ በዛቲ ዕለት ቅድስት። ወአነ ርኢክዋ ለዐቢይ ወክቡር ወኃያል ወልዑል ወመተንብል ወኄር ብፁዕ ቅዱስ ሚካኤል ሊቀ መላእክት በአምላኩ የሀበኒ ቃለ ጥዑመ ዘመንፈስ ቅዱስ በከመ ይቤ ዳዊት በመዝሙር እስመ ለመላእክቲሁ ይኤዝዞሙ በእንቲአከ ከመ ይዕቀቡከ በኵሉ ፍናዊከ ወበእደዊሆሙ ያነሥኡከ። ወዓዲ ይቤ መላእክተ እግዚአብሔር የኀድሮሙ ለእለ ይፈርህዎ ለእግዚአብሔር። መኑ ውእቱ መልአክ ዘየኀፅሮሙ ለእለ ይፈርህዎ፣ ዘየኀፅሮሙ ለእለ ይፈርህዎ ለእግዚአብሔር። አኮኑ ቅዱስ ሚካኤል ሊቀ መላእክት በዛቲ ዕለት ይስእል ሎሙ ከመ ይምሐሮሙ እግዚአብሔር ወይጼሊ ኀበ እግዚአብሔር ወይቀድሶሙ ወያነጽሖሙ ወይምርሖሙ ኀበ ፍኖተ ሕይወት ወብርሃን። አኮ ዘይስእል በእንተ ጻድቃን ባሕቲቶሙ አላ ለኃጥኣንሂ ይስእል ሎሙ ከመ እግዚአብሔር ይምሐሮሙ። ወለእመ ወሀበ ብእሲ ለሐደ ኅብስተ ለነዳይ ኢይነውር በእንቲአሁ ማር ሚካኤል ሊቀ መላእክት። ወለእመ ወሀበ ጽዋዐ ማይ ቆሪር ኢይነውር በእንቲአሁ። ወለእመ ሰማየ ወልደ ወወለቶ በሱክ በስመ ዚአሁ ለሚካኤል ኢይነውር በእንቲአሆሙ ቅዱስ ሚካኤል። ወለእመ ፈቀድክሙ ተአምሩ ወታዕርፉ ወትስምዑ ነገሮ ለቅዱስ ሚካኤል ስምዑ። ስማዕ ከንቱ አነ አብክሙ ለማቴዎስ ወአርዑ ኢየሩሳሌም ከመ እስግድ ለመስቀል ክቡር ወለመቃብረ እግዚእነ ኢየሱስ ክርስቶስ ዘተንሥአ እሙታን። ይእቴኬ ዘተናገፈነ እምላህን ቤተ ክርስቲያን ወአንተ አንሶሰወ ውስቴታ እግዚእነ። ወበኩ ቤተ ማርያም እሙ ለዮሐንስ ዘስምየ ማርቆስ ረድእ ወወንጌላዊ። ነጸርኩ ወረከብኩ መንፈስ ቅዱስ መጽሐፈ ቅዱሰ ዘጸሐፈ ዮሐንስ ወንጌላዊ። ወአንቢብየ ዘንተ ተፈሣሕኩ እብል ንባበ መጽሐፉ አነ ዮሐንስ ወንጌላዊ። ወሰማዕት መሰጡኒ መላእክት በራእይ ውስተ ሰማይ ወመልአከ እግዚአብሔር ዘሀሎ ምስሌየ አርአየኒ ኵሎ መንክራተ ዘውስተ ሰማይ። ወአዕረገኒ ወወሰደኒ ወይቤለኒ ርኢ ደይነ ዐቢይ ወመደንግፀ ጥቀ። ወዝንቱ ደይን ይርኅብ እምነ ዐዘቅት ታሕቲት። ወሰማዕኩ ገዐረ ዐቢይ ከመ ድምፀ ማይ ብዙኃን። ወእቤሎ ለመልአክ ዘየሐውር ምስሌየ ንግረኒ እግዚእየ ምንተኑ ዝነብር ዘርኢ አነ። ዘየዐርግ እምኔሁ ዐቢይ ጢስ ዘየዐርግ እምላዕለ 300 እምዕዩን ዘውእቱ ግብረ እሳት ዘኢይበጽሕዎ በ300 ዕለት። ወዓዲ ይወፅኡ አናብስተ እሳት ወአጋይስተ እሳት እምሕንፍይ ዘውእቱ መሬት ደይን ወእምሕንሲት ዘውእቱ መካነ ሥቃይ ወእምህራንኮስ ዘውእቱ በርባሮስ መካነ ጽልመት እሳታዊ ግሩም ወመደንግፅ። ወህየ ሀለዉ ኢይቈርር እሳት ወዘኢይነውም ዕፄያ ወኢይወፅኡ ምድረ እምኔሁ ነፍሳተ ኃጥኣን አእላፍ አእላፋት ወእልፍት አእላፋት ይፈቅዱ ይሥዑ ወይትሌዐሉ ላዕለ ምድር ወይወርዱ ውስተ መትሕተ ታሕቲት ዘደይን። ወይቤለኒ ውእቱ መልአክ ዘየሐውር ምስሌየ ኦ ዮሐንስ ፍቁርየ ወፍቁረ እግዚአብሔር ዓዲ ርኢ ዐቢይ ደይን ወዘያደነግፅ እምኵሉ ደይን። ወእቤ አሌሎሙ ለኵሎሙ ኃጥኣን እለ ይወድይዎሙ ውስቴቱ ለዝንቱ ደይን። ወዝንቱ የአኪ እምኵሉ ደይን ዘርኢኩ እንከ ወራሕቁ ይከውን መጠነ ኵሎ ምድር ወዕመቃቲሁ ከመዝ። ወአነ እነግረከ ይወፅእ እምኔሁ ኵሉ እኩየ ወርኢሁ ላዕለ ኃጥኣን ዘይወርድ መቅሠፍተ መከራ ከመ ክቡድ ወጽኑዕ ውእቱ ላዕለ እለ ይነብሩ ውስቴቱ። ወያወርዶሙ ድምፀ መዓቱ ለእግዚአብሔር ታሕተ እመታሕቲሃ ዘኅሩታቲሃ መጠነ 300 ዕለት እለ ይከውን እምዘኢይወርድ ሰብእ ወኢይትሌዐል በእመት። ወኵሎሙ ኃጥኣን እሱራን እደዊሆሙ ወእገሪሆሙ ውስቴታ ወመንግዶሙ ለኵሎሙ ኃጥኣን ኀቤሃ። ወአነ ዮሐንስ ሶበ ርኢኩ ዘይከውን ላዕለ ኵሉ ኃጥእ ወዐማፂ በከይኩ ዐቢየ ብካየ በእንተ ኵነኔሆሙ ለኃጥኣን። ወእቤ አሌ ሎሙ ለኵሎሙ ኃጥኣን እለ ይወድይዎሙ ውስቴቱ ለዝንቱ ደይን ወዝንቱ የአኪ እምኵሉ ደይን ዘርኢኩ አነ። ወይቤለኒ ዝኩ መልአክ ኦ ዮሐንስ ፍቁረ እግዚእ ኢትብኪ በእንተዝ እስመ ሀለወከ ዮም ትርአይ ፍሥሓ እምነ ቅዱስ ሚካኤል ሊቀ መላእክት ዘተዋህቦ ዐቢይ ወክብር በላዕለ ሰማይ። ወእንዘ ይቤለኒ ዘንተ መጽአ ሚካኤል ሊቀ መላእክት እምሰማይ እንዘ ንቡር ዲበ ርእሱ አክሊለ ክብር ወቅድሜሁ ይሴብሑ መላእክት ቅዱሳን ወጻድቃን ወየሐውሩ ምስሌሁ ነቢያት ወሐዋርያት ጳጳሳት ወኤጲስቆጶሳት ወኵሎሙ ጻድቃን ወሰማዕታት ወይለብሱ አልባሰ ክቡር ዘኢይትከሃል ለነጽሮ ውስተ እደዊሆሙ አዕጹቀ ዘይት ወበቀለት ነጽሐ መስቀል ዘይሴብሑ ወያነብቡ ቅድሜሁ እስከ ይወርድ ኀበ ሰማየ ደይን። ወሶበ ወረደ ወቦአ ቅዱስ ሚካኤል ሊቀ መላእክት ውስቴታ ጠፍኡ እሳት ወጢስ ዘይመልእ ወዐረጎሙ ኵሎሙ አራዊት እለ ውስተ ደይን። ወዘንተ ርኢኩ በይእቲ ሰዓት። ወሶቤሃ አልዐለ ክንፈ ዘየማን ቅዱስ ወክቡር ወልዑል ወግሩም ሊቀ መላእክት ውስተ ዕሙቀ ደይን ወአውፅአ ማየ ዘአልቦ ኍልቁ ምሉአን እምጽንፈ ክንፉ ዘየማን ወአውፅኦሙ ላዕለ ምድር እምደይን ቅዱስ ወስቡሕ ወክቡር ሊቀ መላእክት ሚካኤል። ወመልአ 12 ገራህተ ዘይእቲ ገነት ሀገረ ኤዶም። ወካዕበ አውረደ ክንፈ ዘጸጋም ኃይል ቅዱስ ሚካኤል ሊቀ መላእክት ወአውፅአ ዘይበዝኅ እምቀዳሚ። ወሰአልዎ ሱራፌል ወኪሩቤል እሳታውያን ወጻድቃን እለ በአድባር ወበዓትታት ወገዳማት ዘመጽኡ ምስሌሁ እምሰማይ። ሰአልዎ ለመልአክ ያውርድ ሥልሰ ክንፈ ዘምሉአ ምሕረት እግዚአብሔር ወአውፅአ ሥልሰ ዘአልቦሙ ሑልቁ ወአልቦ ዘይክል ኖልቆቶሙ መኑሂ ዘእንበለ ቅዱስ ወክቡር ወፍቁር ሊቀ መላእክት ሚካኤል ወሰአሌ ምሕረት ለኵሉ ሰብእ እምኀበ እግዚአብሔር ንጉሠ ነገሥት እግዚአ አጋእዝት ወዘይነብር ላዕለ ኪሩቤል ወሱራፌል ወዲበ አርባዕቱ እንስሳታት ምሉኣን አዕይንት ወአልቦሙ መስፈርት እለ ወፅኡ እንተ ይንፍሑ እምሲኦል መሪር መካነ ምንዳቤ ወሐዘን። ወአውፅኦሙ መላእክት ለጻድቃን ወሐጸብዎ በማየ ሕይወት ወአንጽሔ ኃጢአት ወሰረዩ አበሳ ወጌጋይ ወቀብእዎሙ ቅብአ ቅዱስ በትዕግሥት ወበሐሤት ወአብጽሕዎሙ ኀበ ቅዱስ ወክቡር ወሥቡሕ ወግሩም ቅዱስ ሚካኤል ሊቀ መላእክት። ወሶቤሃ ነሥኦሙ ወአብጽሖሙ ቅዱስ ሚካኤል ሊቀ መላእክት ወሠሪዎሙ ለኃያላን ሰማያውያን ቅድመ እግዚአብሔር ለኵሎሙ ወሰገዱ ሎቱ ወአእኰትዎ ለዘመሐሮሙ በጸሎቱ ለቅዱስ ሚካኤል ሊቀ መላእክት። ወነዋ ወፅአ ቃለ በይእቲ ዕለት ወበይእቲ ሰዓት እምውስተ መንጦላዕቱ ለአብ ዘይብል በጸሎቱ ወበስእለቱ ለቅዱስ ሚካኤል ሊቀ መላእክት መልአከ ምክርየ ወበእንተ ቅድስት ድንግል ማርያም እምየ ወበእንተ ጻድቃን ወበእንተ ኵሎሙ ቅዱሳን ሰማዕታት እለ ገብሩ ፈቃዶ ለአቡየ አነ መሐርኩዎሙ ወሰረይኩ ኃጢአቶሙ ይድኅኑ ወይብኡ ውስተ ሕይወት። ወሶቤሃ ነሥኦሙ ወአብኦሙ ውስተ ገነት ቅዱስ ሚካኤል ሊቀ መላእክት። ወአነ ዮሐንስ ሶበ ርኢኩ ዘንተ ኵሎ ነገረ ተፈሣሕኩ በእንተ ምሕረተ እግዚአብሔር ዘኮነት በጸሎቱ ለቅዱስ ሚካኤል ወአእኰትዎሙ ለአብ ወወልድ ወመንፈስ ቅዱስ። ወይቤለኒ ዝኩ መልአክ አመኬ ኦ ዮሐንስ ፍቁረ እግዚአብሔር ከመ ፍሉጥ ዮም ዕለተ በዓሉ ለቅዱስ ሚካኤል ሊቀ መላእክት አመ 12 ለወርኃ ሰኔ ወአመ 12 ለወርኃ ኅዳር ቀዳማይ በዓሉ። ወበውእቱ ዕለት ሤመ እግዚአብሔር ላዕለ ኵሉ ዘሀሎ ውስተ ሰማይ በእንተ ትሕትናሁ ወተአዛዝሆቱ በእንተ ዘሰምዖ ለሰይጣን ጸላኤ ሠናያት አስተሐቀሮ ለእግዚኡ ወካዕበ ይሁብ ዐቢይ ክብር ዘየኀልቅ አመ ትንሣኤ ሙታን በከመ ወሀቦ ስሜተ በቀዳሚት ንፍሐተ ቀርን አመ የዐርግ ሰማይ ወካዕበ በዳግም ንፍሐተ ቀርን ዘይበዝኅ እምቀዳሚ ይሁቦ ዕበየ ላዕለ ሐሳውያን አይሁድ እለ ሰቀልዎ ለእግዚእነ ኢየሱስ ክርስቶስ በምክረ ሰይጣን ወለኵሎሙ ዐላውያን እለ ይቤሉ ኢይትዌሰእ ክርስቶስ እሙታን ታበቍዕ ምድር አፉሃ ወትውኅጦሙ ወዓዲ እለ ኢየአምኑ ፍጹመ ትንሣኤ ሙታን ይወድዮሙ ቅዱስ ሚካኤል ሊቀ መላእክት ውስተ ማኅተመ ረሲዓን። ወፍቁራኒሁሰ ለዲያብሎስ ሐዘኑ ሶበ ተንሥአ እግዚእነ ኢየሱስ ክርስቶስ እምነ መቃብር ወሖሩ ውስተ ደይን ወውስተ አሰሮ ለብርያስ ወኃይለ ለዲያብሎስ በፈቃደ እግዚአብሔር። ወለጻድቃንሰ ውሉደ ጥምቀት እለ የአምኑ ፍጹመ ትንሣኤ ሙታን ያብኦሙ ውስተ ገነት ወያዐርጎሙ ኀበ አብ ወኀበ ክርስቶስ ይትፈሥሑ በእንቲአሆሙ ወበእንተ ዘወሀቦ ስሜተ አብ ከመ ይተንብር በእንተ ነፍሰ ኵሉ ፍጥረት ወእንቲአሁ ይእቲ ስሜት ወውእቱ እግዚአብሔር አብ ዘእምቅድመ ዓለም ወለውሉዱ እግዚእነ ኢየሱስ ክርስቶስ ወለጰራቅሊጦስ መንፈስ ቅዱስ። ተቀደሱ ለሊቀ መላእክት ቅዱስ ሚካኤል በዐቢይ ክብር ወዘኢይትከሃል ለነኪር ወዘየዐቢ እምቀዳሚ ቀደሶ ወአዕበዮ ላዕለ ኵሉ ዘሀሎ ውስተ ሰማያት ወወሀቦ ዘንተ ኵሎ ተአምረ ወመንክረ በኵሉ ዓመት አመ 12 ለወርኃ ኅዳር። ወውእቱ ዘይነብር ዲበ መንበረ ስብሐቲሁ ወዲበ ሰረገላ ኪሩቤል ወሱራፌል ይፌንውዎ ላዕለ ኵሉ ዘፈቀደ ለሊቀ መላእክት ቅዱስ ሚካኤል ወቅዱሳን መላእክት በበዕበዮሙ ወበበክብሮሙ ይቀውሙ ዐውደ መንጦላዕቱ ለአብ። ወሶበ ወፅአ ቅዱስ ሚካኤል ሊቀ መላእክት እምነ መንጦላዕቱ ለአብ ረከቦሙ ለኵሎሙ በበማኅበሮሙ ለእለ ውስተ ሰማይ። ወለኵሎሙ ጻድቃን ወሰማዕት እለ አሰርዎሙ እምአዳም ቀዳሚ ብእሲ ወለኵሎሙ ተጋቢኦሙ ያነብቡ ወይሴብሑ በበማኅደሮሙ ወይነብሩ ቅድሜሁ ለቅዱስ ሚካኤል ሊቀ መላእክት መልአከ ፍሥሐ እግዚእነ በከመ ርእየ በፍሥሐ እግዚእነ በከመ ርእየ ዓይንከ በፍሥሐ ወበሐሤት ኦ ዮሐንስ ፍቁረ እግዚአብሔር። ይእዜሰ ይትፈሥሑ አንቀጸ ደይን ወእሙን ርቡዕ ዘያበርህ ወኵሉ ነፍስ ዘይጋብአ ውስተ አሐዱ ግብር በምሕረቱ ለእግዚእነ ዘይእቲ ገነት ኤዶም ዓዲ በዕለተ በዓሉ ይመጽእ ቅዱስ ሚካኤል ሊቀ መላእክት ያውርድ አክናፈ ውስተ ደይን በሥምረተ እግዚአብሔር ወበስብሐት ወያወፅኦሙ ውስተ ምድር ወይከውኑ ኃጥኣን ሠራዊተ ቅዱስ ሚካኤል ሊቀ መላእክት እለ መሐሮሙ ወተሣሃሎሙ እግዚአብሔር ወዘያወፅኦሙ በአክናፊሁ በአሐቲ ጊዜ እልፍ አእላፋት ወትእልፍት አእላፋት እለ አልቦሙ ኅልቁ ወብዙኃን ነፍሳት ኃጥኣን እለ አውፅኦሙ በእንተ ዘመሀሩ ኅዳጠ ለነዳይ ወለምስኪናን በእንተ ስሙ ወበእንተ ስመ አምላኩ። ወዓዲ ለእመ ወሀቦ ብእሲ ለነዳያን ወለምስኪናን በእንተ ስሙ ሚካኤል ወገብርኤል ወበስሙ ወለስሞሙ እለ 24 ካህናተ ሰማይ ወ14 እንስሳ ወስማ ለእግዝእትነ ቅድስት ንጽሕት ወንጽሕት ድንግል ማርያም ወላዲተ አምላክ በእንተ ስሞሙ ለጻድቃን ወሰማዕት ወለኵሎሙ ቅዱሳን እለ ተቀትሉ በእንተ ስሙ ለክርስቶስ ያወፅኦሙ እምደይን ቅዱስ ሚካኤል ሊቀ መላእክት በኃይለ እግዚአብሔር አምላኩ በእንተ ዘወሀቡ አሐደ ብእሲ ለነዳይ ወለምስኪናን ወስሙ ለሊቀ መላእክት ቅዱስ ሚካኤል ይስእል ሎሙ ከመ ኢይደይዎሙ ውስተ ደይን ወይወስዶሙ ኀበ እግዚእነ ኢየሱስ ክርስቶስ ይረክቡ ሣህለ ወምሕረተ ወስርየተ ኃጢአት በኀበ እግዚእነ ኢየሱስ ክርስቶስ። ወለኵሉ ዘይገብር ሠናየ በእንተ ስሙ ለቅዱስ ሚካኤል ሊቀ መላእክት ዘየኀድጎሙ መሐሪ ክርስቶስ ወልደ እግዚአብሔር በከመ ርኢቱ ሎሙ። ወከመዝ ይገብር ብዙኃ ኵሎ ጊዜ ቅዱስ ሚካኤል ሊቀ መላእክት እምትንሣኤ ክርስቶስ እስከ ዛቲ ዕለት ወእስከ ደኃሪት ዕለት ለዓለመ ዓለም። ኦ አኀውየ ስምዑኒ እነግረክሙ ወአጽምኡኒ በእዝነ ልብክሙ ወግበሩ ተዝካሮ ለሊቀ መላእክት ቅዱስ ሚካኤል ከመ ትረክቡ ሕይወተ ዘለዓለም በፍሥሐ ዘኢየኀልፍ። ወየኀድጎሙ ለእለ ይገብሩ ከመዝ ኵሎ አሚረ አመ 12 ለወርኃ ኅዳር። ወእምዝ ያውስዶሙ ለአብያተ ክርስቲያናት ኀበ ቤተ ምሕረት ወኀበ ሀገር ቅድስት ኢየሩሳሌም ሰማያዊት በከመ ምግባሮሙ። ወእምዝ ይበውኡ ኀበ መንጦላዕቱ ለአብ ማር ሚካኤል ሊቀ መላእክት ወይሰግዱ ታሕተ መንበሩ ለአብ በይእቲ ዕለት በእንተ ምሕረቱ ሰማያዊት ወምድራዊት ወበእንተ አቅናተ ሰማያት ወአዕጻዳተ ወይን ወፍርያተ ምድር ወበእንተ ነፍሰ ኵሉ እጓለ እመሕያው እለ ሀለዉ ዲበ ምድር ወበእንተ ኵሉ እንስሳ አራዊት ወአዕዋፈ ሰማይ ወዓሣ ባሕር ወኵሉ ዘይትሐወስ ውስተ ባሕር። ይሰግድ በተጋንዮ ኵሎ ዕለተ ኀበ እግሩ ለአብ አበ ኵሉ ምሕረት ዘኢይረስዕ እስከ ዘይትወከፍ ስእለቶ ወእስከ ዘይሁቦ ለአብ ምሕረተ ወሕይወተ ለእጓለ እመሕያው ወለእንስሳ ወመላእክትኒ እለ የዐቅቡ ምሕረተ ለምድር ዘይትጋብኡ አመ 12 ለወርኃ ኅዳር ኵሎ ዓመት ውስተ ገጸ መንጦላዕቱ ለአብ እስከ ይወፅኡ ውስተ መንጦላዕቱ ለአብ ቅዱስ ሚካኤል ሊቀ መላእክት ይስእል ምሕረተ ለሰብእ ወለኵሉ ነፍስ። ወሶበ ወፅአ ቅዱስ ሚካኤል ሊቀ መላእክት ውስተ መንጦላዕቱ ለአብ መላእክት ነጸሩ ልብሰ ዘወሀቦ አብ መሐሪ እስመ መልአከ ሥርዊሆሙ ወመልአከ ሰላሙ ወሣህሎሙ ወለቆሙ። በእንተዝ የአምኑ እሙንቱ መላእክት እለ የዐቅቡ ምሕረተ ለምድር ከመ መሐሪ እግዚአብሔር ሰብአ ወእንስሳ በአምሳለ ውእቱ ልብስ ዘለበሶ ቅዱስ ሚካኤል ሊቀ መላእክት ወይፈልጡ ዘይከውን በዲበ ምድር ወይትፈሥሑ ዐቢይ ትፍሥሕት በዲበ ምድር በእንተ ድኅነት ኵሉ ነፍሰ እጓለ እመሕያው። ወይእዜኒ ኦ ዮሐንስ ፍቁረ እግዚአብሔር ብፁዓን እለ የኀልዩ ምሕረተ ለነዳያን ወለምስኪናን በእንተ ስሙ ቅዱስ ሚካኤል ሊቀ መላእክት። ወዓዲ አነ እብለከ ኦ ዮሐንስ ለእመ ሀለዉ ኀልዮ ወሐሰቦ ወአጽሐፎ ለዝንቱ መጽሐፍ ዘመክብብ ወመድምም ወዕጹብ ነገሩ ወለእመ ወሀቡ ለቤተ ክርስቲያን ወእመሂ ዕጣነ አው ሰምዐ አኮ ካልእ ሠርጎ በእንተ ስሙ ቅዱስ ሚካኤል ሊቀ መላእክት ወኵሎ ዘገብረ ሠናየ እስከ አሐደ ሕብስት ወእመ እኮ እስከ ወእመ አኮ ውስተ ጽዋዐ ማይ ቅዱስ ወኅቡእ ለእወ በእዴሁ ኢይቀውም በእንቲአሁ። ወለእመኒ ኮነ ኃጢአቱ ብዝኀ ከመ ኑጸ ባሕር ወከመ ሣዕረ ገዳም ዘኢየኀድግ ሎቱ ኃጢአቱ። ወእመኒ ሞተ ወቀርበ ኀበ ደይን ይምሕሮ እግዚአብሔር በጸሎቱ ለቅዱስ ሚካኤል ሊቀ መላእክት ወይዜኒ ዮሐንስ። ኦ ፍቁረ እግዚአብሔር ይስማዕ ለእመ-ሐልዮ ወሐሰቦ ወጸልእ ለዝንቱ መጽሐፍ ብሉይ ወመርድእ ወይጽሕፍ ወያብኦ ለቤተ ክርስቲያን አሁ ያነብሮ ውስተ ቤቱ በተአምኖ ቃለ እግዚአብሔር ኢይበጽሕ ኀቤሁ ሕማም ወረኃብ ወኢይመውት ውስተ ቤቱ ወኢውስተ እንስሳሁ ኢያረዊ ርኩስ ወይበውእ ውስተ ምድሩ አንጼዋ ወኢአንበጣ ወኢደጎብያ ወኢጼያን ወኢሐሰክ ወኢአድባርክ ወዲበ አድገ መንፌ ወኢአዲደርማን ወእለ ኵሎሙ ኢይክሉ መጺአ ውስተ ማኅደሩ ኀበ ሀሎ ዝንቱ መጽሐፍ ለዓለመ ዓለም ወለትውልደ ትውልድ እስከ ለዓለም። ኢይከውን ሕጻተ ማይ ወኢሞተ ላህም ወኢብድብድ በሰብእ እስመ ስመ ቅዱስ ሚካኤል ሊቀ መላእክት ይከውኖ ረዳኤ በኃይለ አምላኩ። ወቅዱስ ሚካኤል ይስእል ወይጼሊ ኀበ እግዚአብሔር በእንተ ኵሎሙ ነፍሳት እለ ይገብሩ ተዝካሮ ወይከድኖሙ በጽላሎተ ክነፊሁ በኃይሉ ወበጽንዑ በጸጋሁ ወበሥምረቱ እስከ ለዓለም ለዓለመ ዓለም። ወለእመ አጽሐፈ ሰብእ ዘንተ መጽሐፈ ወአጽምአት መንፈስ ቅዱስ ዘሀሎ ውስተ ዝንቱ ድርሳን ዘቅዱስ ወክቡር ሚካኤል ሊቀ መላእክት ዐቢይ ወልዑል ኢይፈልጥ ወኢይትሌለይ እምዝንቱ መጽሐፈ ድርሳኑ ለቅዱስ ሚካኤል ሊቀ መላእክት። ወለእመ አንበበ ሰብእ ዘንተ መጽሐፈ እምጥንቱ እስከ ፍጻሜቱ ዕለተ በዓሉ ለሚካኤል ሊቀ መላእክት ዐቢይ ወክቡር ወልዑል እመላእክት ቅዱሳን ኢይረስዕ እሎንተ አስማተ ዘወሀቦ እግዚአብሔር በእንተ ዕበዩ ወልዕልናሁ ለሊቀ መላእክት ቅዱስ ሚካኤል። ጸሎቱ ወበረከቱ የሀሉ ምስሌነ ለዓለመ ዓለም አሜን። ቅዱስ ሚካኤል ተአምሪሁ ለቅዱስ ሚካኤል ሊቀ መላእክት። እምሰማይ ወዓዲ ወሖረ ለሐውጾተ መቃብር ዘነቢብ ሐሳዊ ዘሀገረ ዓዲ። ወሶበ ፈጸመ ሐውጾተ ተመይጠ ምስለ አብያጺሁ ዘሀሎ የሐውር ምስሌሆሙ። ኔሆሙ ውስተ ኩናት ወተረክበ ባሕቲቱ ውስተ ገዳም ወበከየ ብካየ መሪረ እስመ ይእቲ ገዳም አልባቲ ዕፁብ ወኢማይ እስመ ተጼዕረ ሥቃየ ሎቱ ሰማያተ ማር ጊዮርጊስ ተጽዒኖ ዲበ ፈረስ ጸዓዳ አኀዞ ደዌሁ ወፀአኖ ዲበ ፈረሱ ጸዓዳ ምስሌሁ። ወበይእቲ ሰዓት ተዋሥኦ ኀበ ሀገረ ብባ ከመ ቅጽበተ ዓይን። ወሶቤሃ አስተብቍዐ ኀበ ነቢይ ሐሳዊ ወአብያጺሁ ወኢረከቦ መኑ ይኅድር ቤቶ። ወሶቤሃ ኮነ ይብል ኦ ንጉሥ ኅዝኒ ኅዙነ ወአውርደኒ ኀበ መቃልታ እለ አፍአ ሀገር ወተአፍአ እምኔሁ። ወይእቲ ፍኖት ዘአምጽአ እምኔሁ ወትከውን መጠነ ሰብዓቱ አውራኅ። ወሶበ ርእየ ውእቱ ንጉሥ ጠፍአ ልቡ እምድኅረ ተንሥአ ወቦአ ቤቶ። ወሶበ ርእዩ ሰብአ ሀገረ አንከሩ ወይቤልዎ መኑ ውእቱ ዘአብጽሐከ እምርሑቅ ብሔር እምቅድመ ይብጽሑ ኵሉ ሰብእ እምአርአዮ ኵሉ ዘገብረ ሎቱ ቅዱስ ጊዮርጊስ ወተደሙ እምነገሩ። ሀሎ ምስሌየ ንዋየ ረብኃ ዘይመስል አንቆርቆሃ ዘሰገነዎ ለይእቲ አምጽኦ እምሀገረ መካ። ወሶቤሃ ነሥአ ለይእቲ ረባሕ ለሰብእ ወሖረ ኀበ ቤተ ክርስቲያን ዘቅዱስ ጊዮርጊስ ወወሀቦ ኤጲስቆጶስ ወአይድዖ ኵሎ ዘገብረ ሎቱ ሰማዕት ወአምጽኦ ከመ ቅጽበተ ዓይን ወመሰሎ ከመ ይቅትሎ ለውእቱ ሰብእ ውስተ ይእቲ ቤተ ክርስቲያን ከመ ተዝካራ ለይእቲ ተአምር እስከ ደኃሪ መንበረ ኤጲስቆጶስ። ወሶበ ዲበ ንህብ ዘውእቱ መካን ርሑቅ ዘይትነበባ ላዕሌሁ መጻሕፍት ቅዱሳት ወሀገረ ቅዱስ ጊዮርጊስ አማስነ። ሶቤሃ ቦኡ ኀበ ዛቲ መርጡል ወርኢክዎ ለይእቲ አንቆርቆ ዘረብሐ ስቅለተ። ወጸውዕዎ ኤጲስቆጶስ ወይቤሎ ኦሆ ለሰቀልክዎ ለዛቲ ለሰብእ ውስተ ዛቲ ቤተ ክርስቲያን ወዛቲ አንቆርቆ ዘትገብእ ዘእንበለ ሀገረ መካ ወአውፅእዋ አረሜ ውስተ ተዝካሮሙ። ውእቱ ይዜንወነ ዘንተ ተአምረ ወመንክረ ዘገብረ ቅዱስ ጊዮርጊስ ውእቱ አረሜ ዘከመ ቦአ ወአምጽአ እምድኅረ አሕዛብ ወአድኀኖ እሞት። ወለዛቲ ረብሕ ሰቀልናሁ ተዝካረ ዛቲ ተአምር። ወአንሰ ሶበ ሰማዕኩ ዘንተ ሰብሕክዎ ለእግዚአብሔር ፈቃዴ ነገራት ወቅዱሳኒሁ ጸሎቱ ወበረከቱ ለዝንቱ መዓር ጊዮርጊስ ትኩን ምስሌነ ለዓለመ ዓለም አሜን። ሰአል ለነ ጊዮርጊስ ቅድመ መንበሩ ለልዑል። ከመ ይባርኩነ ወይፈኑ አርዳኦ ለሰማዕነ ዘአጽኒሑ ምስሌሁ ቍርባነ አምልኮ ሥጋሁ የሀበነ ቤተ ምዕራፉ በዝክራሁ አመ ይትራፈቁ ለምሳሕ ስቡሐ ምዕራፉ ለዘበዓለ ሥጋከ እግዚኦ ወለነግሀ ቡሩከ ንሳተፎ ኢየሱስ ክርስቶስ ንዘክር ዘክሮ አይሁዳዊ ከሓዲ እምንስለ አሕዛብ ተወልደ እማርያም ዘይበለከ እመቦ አእኩራተ ዓለም ለሕይወት ከመ አምላክነ መድኃኒነ ኢየሱስ ክርስቶስ ለዓለመ ዓለም አሜን። ወይቤሎ እግዚእ ተአምር ሣህሉ ሎቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወሶበ ሰቀልዎ እግዚእነ ኢየሱስ ክርስቶስ ሰቀሉ ምስሌሁ ክልኤተ ቀያሕተ ለአሐዱ ስሙ ጥጦስ ለዝንቱ ሰቀልዎ በየማኑ ወስሙ ለካልኡ ጳርት ወለሰቀልዎ በጸጋሙ። ወሶበ ነሥኡ እምኔሁ አልባሲሁ ለእግዚእነ ኢየሱስ ክርስቶስ ይሰግድ ለመለኮትከ እንተ ፈጠርከ ሰማያተ ቅድመ ትገብር ብርሃነ ወታበርህ መብርሃተ። እግዚአብሔር አሐዱ እንተ ኢኮንከ ክልኤተ ወስምከ ይሰምዩከ ሠለስተ ዘበመለኮት ዋሕድ። ወአንተ እሰግድ ለመለኮትከ ዘአንጸረርከ ምድረ እጓለ እመሕያው ኮንከ ወለእንስሳ ምድር። እግዚአብሔር ገባሬ ወለትንሥእ እስመ ምድረ ትጸውር በኃይልከ ዘትነብር በጥበብ እንዘ ተሐንጽ መሠረተ ትጽቢት ቀመረ። እሰግድ ለመለኮትከ ገባሬ መላእክት ወትልሞ ምስሌሆሙ ሰብዐቱ እንዘ ነቢብ አልሞ። እግዚአብሔር ኃይልየ ወኅዳጤ ነፍስየ ወተሰንዮ ድካምየ ትጸውር ስእለትከ ለልብየ እመሞ ከመ ወላዲቱ ለወልድ ትጸውር እሞ። እሰግድ ለመለኮትከ በኃይለ አርምሞ እንበለ ድቅስ ዘበጠባይዐ ማይ አውፃእከ እምድኅረ ወይኒ ተዐገሥ። እግዚአብሔር ፍታሕየ ዘታደሉ ሞገስ ፍታሕ ሊተ እግዚኦ እምኔየ እምነ አብያጽ ወተበቀል በቀልየ ወበሮማን ተግሣጽ። እሰግድ ለመለኮትከ ፈጣሬ እሳት ውዑይ እንበለ እሳት አልቦ ውስተ ከርሠ ነባሪ። እግዚአብሔር እሳት እንተ ተዐቅብ በማይ አዳም ግብርከ እግዚኦ ኵሉ ሠናይ ወሐልዮተ ይዜኑ ወይትረሳዕ ዘገበርከ ነዳይ። እሰግድ ለመለኮትከ ዘፈጠርከ ቀዳሚ ሰማየ አርያም አቡየ ወባሕርየ ምስጢረ ኢተተርጓሚ። እግዚአብሔር ምዑዝ መጣኔ ፍጥረታት ፈጻሚ ይስእል በኵራትከ ለኅሊና ነገረ ምስጢር ቀዋሚ ወኢይትከሀሎ ለአብ በኃይልከ ይስሚ። እሰግድ ለመለኮትከ በላዔ ኰኵሐት እለ ተቈጽሩ ብርሃነ ይኩን ሕዝብየ ወይምጻእ መድኃኒቶሙ። እግዚአብሔር ብከ መስፍነ መላእክት ገብሩ ዲያብሎስ ወጻሚሃ እምህላዌከ መንበሩ መንገለ ኀሳር እሞ ወረደ እምክብሩ። እሰግድ ለመለኮትከ ዘፈጠርከ ነፍሰ ወባሕቱ ረሰይከ ጠባይዐ ፍጥረት ቅዱስ እግዚአብሔር ምዕረ። ወካዕበ አስተንፍስ ውስተ አፉየ መዓዛ ሕይወት ሐዲሰ ቅድመ ፋሲካከ ለነፍስየ ዘይከውን ፈውሰ። ወይቤሎ ሰቀልዎ እግዚእነ ኢየሱስ ክርስቶስ ተቀብሮ ምስለ ክልኤቱ ኀያት በስሙ ጴጥሮስ ወሕዝቡ ካልኡ በህየ ወየማኑ በስሙ ካልኡ ላዕቱ እለ ተቀብሩ ሰላሙ ሶበ ነሥኡ እምኔሁ አርባዕቲሁ እግዚእነ ኢየሱስ ክርስቶስ ተጸውረ ሐራ ለኅላዌሁ በይፈጽም ቃለ ዳዊት ነቢይ ዘይቤ ተካፈሉ አልባስየ ለርእሶሙ ወተጸውዑ ዲበ አራዝየ። ወይቤሎ እግዚእነ ፈያታዊ ዘጽፋ እመሰ አንተ ወልደ እግዚአብሔር አድኅን ርእሰከ ወኪያነኒ አድኅነነ። ወለሦስቱ ፈያታውያን ዘተሰቀሉ በየማን ወይቤሎ አርምም ንሕነሰ በእንተ ጌጋይነ ወተሰቀለ ዝንቱ ብእሲ አልቦቱ ኃጢአት ወጌጋይ። ወሶበ ይቤ ዘንተ ተፈሥሐ በእንቲአሁ ወርእየ በእንተ እግዚእነ ኢየሱስ ክርስቶስ ዘይነብር መንበረ ስብሐቲሁ ውስተ ሰማያት መላእክት ርእይዎ ዐውዶ። ወሶበ ርእየ ዘንተ መሠጠ አፉሁ ወይቤሎ እግዚእነ ኢየሱስ ክርስቶስ ተዘከረኒ እግዚኦ አመ ትመጽእ በመንግሥትከ። ወይቤሎ እግዚእነ ኢየሱስ ክርስቶስ ናሁ ደለውከ ትርአይ ስብሐትየ ወክብርየ። በአማን እብለከ ከመ ዮም ትሄሉ ምስሌየ ውስተ ኤዶም ገነት። ወትሳተፈኒ ፍሥሓየ ዘነጸርከ አንተ ዮም ትሄሉ ምስለ ሰብእ ላእስ ወውሑር ውስተ ገነተ ተድላ። እስመ ናሁ ወሀብኩከ ሥልጣነ ከመ ታርኁ አናቅጸ ወለመልእኩ ወለመላእክት ኢትፍራህ ወኢባሕረ እሳት እንተ ተሐጕል ኢትግበር ወኢትኩን። አእምር እስመ ዮም ትሄሉ ምስሌየ ህየ ወትቀድም ኅቡረ አዳም ውስተ ገነት። ወእምዝ ይቤሎ ኦ ጡጦስ እስመ ዮም ተፈጸመ ነገርየ ዘለሊየከ በውስተ ፍኖተ ምድረ ግብፅ። ወእምድኅረዝ ይቤሎ እግዚእነ ለሐዋርያት እለ የአምልዉ ጸዋዕኩ ወሀሎ ህየ በዓለ ዕለት ብእሲ ዘበውስተ እደዊሁ ይእኅዝ ብእሲ ዘይጠብስ አባግዐ ኀቤሁ ወጽሂ ወመጻእየ ወይፈጽም ይሚጥ ሐሞተ። ወዝኩ ብእሲ በዓለ ዕለት ይፈቅድ ይግድፎ ውስተ ሞት ወሰጠጦ ቦአ ውስተ ጸበለ ብሂል ዝኩ ሐሞት። ወይቤሉ አላፍ እለ የዐቅብዎ ናሁ ሰብአ ዝንቱ ስቁል በማየ ምዑዝ ወየሀብ ዝንቱ ብእሲ እስመ ተወድየ ውስቴቱ ሐሞት ወይወፅእ በኅቡእ ናሴ። ወእምኔሁ ነሥኡ ሰፍነገ ወበሀርዎ በዝኩ ብሂል ሐሞት። ወአቅረብዎ ኀበ እግዚእነ ኢየሱስ ክርስቶስ ወሶበ ጥዕመ አበየ ወኢሰትየ እምኔሁ። ዝንቱ ኮነ ከመ ይፈጽም ቃለ ዳዊት ነቢይ ዘይቤ ወበደየ ሞተ። ውስተ መብልዕየ ወአስተዩኒ ቢሃ ለሕፅንየ። ወእምዝ ጸርሐ እግዚእነ ኢየሱስ ክርስቶስ ወልዑል ቃል ወይቤ ኤሎሄ ኤሎሄ ላማ ሰበቅታኒ፣ እንዘ በትርጓሜሁ አምላኪየ አምላኪየ ለምንት ኀደገከኒ። ወመሰሎሙ ለአይሁድ አላ ሀለዉ በህየ ይጸውዕዎ ለኤልያስ። ወይቤሉ በበይናቲሆሙ ሁልዎ ንርአይ ከመ ይመጽእ ኤልያስ ያድኅኖ። ወሶበ አዕረግዎ ለእግዚእነ ኢየሱስ ክርስቶስ ላዕለ መስቀል ጸልመ ፀሐይ እምጊዜ 7 ሰዓት እስከ 9 ሰዓት ወወርኅኒ ከመ ደመ ኮነ ኵለንታሁ መዓልተ ወሌሊተ። ወተሰጥመ መንጦላዕተ ምኵራብ ወቀላቅሉ እምታሕቱ ወኮነ ዐቢየ ድንግርግር ወፍርሃት ወተሠጥቀ ኰኵሕ ወተፈትሑ መቃብራት ወወፅኡ ብዙኃን ሙታን ወዐበዱ ጻድቃን። ወሶበ ይቤ እግዚእነ ኢየሱስ ክርስቶስ ዲበ ዕፀ መስቀል አምላኪየ ለምንት ኀደገከኒ ጸርሐ በልዑል ቃል ወመጠወ ነፍሶ ወሖረ ኀቤሁ እምሐራ ወወግኦ በቦኡ ዘየማን በኵናት። ወወፅአ እመካነ ዕርገቱ ደም ወማይ ድቡረ ወሖረ ኀበ መሐራን እለ የዐጽቡ መስቀሎ። ወሰበሩ ቅንዋቲሁ ወአግብርቲሁ ሕሩያት ከመ ይሙቱ። ወእምዝንቱ ሖረ እግዚእነ ኢየሱስ ክርስቶስ ከመ ይቅብርዎ ወይጹሩ ቀብሮ ከመ ሐዋርያት ዳዊት ወኢሰበሩ ዝንቱ ቃል ዘከመ ይብጻሕ ቃለ መጽሐፍ ይቤ በአርምሞ ወኢተሰብሩ እምኔሁ ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ኢየሱስ አድኅነነ እምተሀጕሎ ሥጋ ወነፍስ። ስብሐት ለከ ኢየሱስ ዘትስዐር ንጉሥ። ስብሐት ለከ ኢየሱስ ቀዳሚ ውዳሴ ሊቃውንት። ስብሐት ለከ ኢየሱስ ዘኢትስዐር ንጉሥ። ስብሐት ለከ ኢየሱስ ቃለ አብ ቅዱስ። አንቀጸ ብርሃን ወሙዳየ ቅዱስ ቍርባን ወለተ ነቢያት ቅዱሳት ስብከተ ሐዋርያት እመ ሰማዕታት መዋእያን ትርንብቶሙ አንቲ ለመነኮሳት ገዳማውያን። አመ ይመጽእ ወልድኪ መንፈቀ ሌሊት በሥልጣን አሜሃ ይበክዩ ኃጥኣን ወይሴስሑ ጻድቃን። ትፍሕም አፍ ወትትሐሠር ልሳን አሜሃ ዕለተ ያቁመነ በየማን ምስለ አባግዒሁ ብሩካን በደብረ ጽዮን መካን። እምይእዜ ለዓለመ ዓለም። አሜን። ጸሎታ ለማርያም ወስእለታ። ጸሎታ ለማርያም ወስእለታ። ጸሎታ ለማርያም ወስእለታ። እግዚኦ መሐረነ። እግዚኦ መሐረነ። እግዚኦ መሐረነ። መሐረነ እግዚኦ አምላክነ። ተወከፍ ጸሎተነ። ወተሰአለነ መጋብያነ ምስጢር ካህነ ሃይማኖት ትትናገሮሙ እግዝእትነ ማርያም ትትናገሮሙ እግዝእትነ ማርያም ዘልፈ ወአመ ትትናገሮሙ በራእይ፣ ወአመ ትትናገሮሙ በራእይ፣ ወአመ ትትናገሮሙ በሕልም፣ ወአመ ትትናገሮሙ በገሃድ አባ አብርሃም ወአባ ማቴዎስ ወአባ ማርቆስ ዜና ነገሮሙ ሀሎ ጽሑፈ ውስተ ዜና ተአምር፣ ነገሮሙ ሀሎ ጽሑፈ ውስተ መጽሐፈ ተአምሪሃ ለእግዝእትነ ማርያም ዘከመ ተናገረቶሙ ወዘከመ ገብረት ሎሙ ተአምራተ ወመንክራት። ወመዋዕለ ጳጳሳቲነ አባ ሚካኤል ወአባ ገብርኤል ወኤጲስቆጶስነ አባ ዮሐንስ አመ ውእቱ ውስተ ብሔረ አጋዚ 3 ዓመት። ወመዋዕሉ ለንጉሥነ ዘርዓ ያዕቆብ ዘተሰምየ ቆስጠንጢኖስ 84 ዓመት። ወመጽሐፈ ሥርዓቶሙ ከመ ይብል በኵሉ ምሩር ሰንበት ለለ ሰሙኑ ወኵሉ በዓላቲሃ ለእግዝእትነ ማርያም ኢያጥቅዑ አንብቦተ ተአምሪሃ ለእግዝእትነ ማርያም ውስተ ቤተ ንጉሥ ኩሎን አብያተ ክርስቲያናት በዐቢይ ክብር ወበዐቢይ ፍሥሐ። እስመ ክብርት ይእቲ እግዝእትነ ማርያም ወአልቦ ዘይከብር እምኔሃ እምታሕተ እግዚአብሔር። ወአውገዙ ከመ ኢያብጥሉ አንብቦተ ተአምሪሃ ለእግዝእትነ ማርያም በኵሉ ምሩር ሰንበት ወበኵሉ በዓላቲሃ ለእግዝእትነ ማርያም። ወበዓላቲሃሰ እሙንቱ አመ 7 ለነሐሴ ሕጽበታ ወአመ 16 ለተዝካረ እስከ 23 በዓለ ሄሮድ በዓለ ከመ ትንሣኤ ወልዳ አመ 10 ለመስከረም በዓለ ተስዕላ ለእግዝእትነ ማርያም ውስተ ሀገረ ጽዶንያ ኀበ መካነ መሪና። ወይእቲ ሥዕል ትመስል ውስተ ሥጋሃ ወያንጸረጽር እምኔሃ አመ 25 ለግንቦት ወአመ 25 ለጥቅምት ወአመ 3 ለኅዳር በዓለ አውስጦምዮስ ውስተ ደብረ ቁስቋም ወአመ 25 አመ 3 ለታኅሣሥ በዓታ ውስተ ቤተ መቅደስ አመ 25 ለዝወር ወአመ 23 ለዘገብረ በዓለ ጴጥሮስ ኤጲስቆጶስ። ወሶበ አብዐለ ላቲ አመ 28 ወአመ 29 ወአመ 25 ለጥር ወአመ 13 ለየካቲት ዘወሀባ ወልዳ ኪዳነ ምሕረት ዘገብረ ተዝካረ ወጸውዐ ስማ አመ 25 ለዝወር ወአመ 25 ለመጋቢት ወአመ 26 ለመድኃኒነ በዝወር ወአመ 25 ለኢያሱ ወአመ ሊቃውንት አመ 5 ወአመ 25 ወይመጽኡ ምስራቅ ወምዕራብ። ፍሥሐ ወበዐቢይ ክብር አመ 25 ወአመ 28 ወአመ 23 ወአመ 24 ዐቢይ በዓል ወአመ 25 ዘተፈጥረ ወልዳ አሐዱ ቅዱሳን ወመሰሉ አዋብ በዝወር ወአመ 8 ለሰኔ በዛቲ ዐውድ አምዳ ያዕቆብ ወኮነ ፈውሰ ለገራህት ወአመ 20 ለሰኔ ዘተጋብኡ ሐዋርያት አመ 25 ለእማንቱ በዓላት ከመ ምሩር ሰንበት ወኢይብሎሙ ቦቱ ዓመት እስከ ዓመት እስከ ለዓለም። ለእማንቱ በዓላት ዘይገብር ሞገራ ውስተ ቤተ ክርስቲያን። እስመ ለኵሎሙ ዘሰምዑ መጽሐፈ ተአምሪሃ ወዘይነብብ ትባርኮ በኵሉ ንዋየ እመ ኢተወለዱ ወእመ ኢአመፁ። ወበእማንቱ በዓላተ እግዝእትነ ቅድስት ድንግል ወቅድስት ማርያም ወላዲተ አምላክ ፍጻሜ ሰላም ያውፅኡ ሰማዋቲሆሙ ምስለ ወርቅ ወብሩር እክለ ወአርእስቲሆሙ ወባሕቱ አንስትሰ ይትከለላ ወይኩን ዐቢይ አርምሞ ወአልቦ ይስማዕ። ማርያም ይባርክ ሊቀ ጳጳሳት ይባርክ ካህን ዘየዐብድ ምሥራቀ ወምዕራበ ሰሜነ በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ተባረክ ምሥራቀ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ባርክ ምዕራበ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ባርክ ሰሜነ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ባርክ ደቡበ። ለአብ ብርሃናተ ወለወልዱ ዋሕድ ወለመንፈስ ቅዱስ ጰራቅሊጦስ ሥሉስ ዕሩይ። ወለመንፈስ ቅዱስ ጰራቅሊጦስ ሥሉስ። ሰላም ለማርያም ንግሥት ወአጸደ ሰማይ ዘይተገበርዋ አሠረ ወዘተጉህሎ ሰሚዖ ተአምሪሃ ኢይንሣእ ቍርባነ በይእቲ ዕለት ለእመ ይቅበሎ ደዌሁ ምክንያት ዕውቅ በከመ ንቤ ቀዳሚ። ወዘኢተጉህሎ ነሢኦ ቍርባን ሰሚዖ ይሑር ውስተ ቤቱ ወይከውኖ ከመ ቍርባን ለእመ ሰምዐ በአሚን። ወእለሰ ያሰትቱ መጽሐፈ ተአምሪሃ ወኪዳና ለእግዝእትነ ማርያም ምውፃን እሙንቱ እምአሚነ ትስብእቱ ለወልደ እግዚአብሔር ወኢይትኌለቁ ምስለ አባግዐ መሬቱ ለክርስቶስ ህቡማን ወርኩሳን ወእኩያን በሰይፈ ቃሎሙ ለጴጥሮስ ወለጳውሎስ። ወለነሂ በሰይፈ ቃልነ ለአባ ሚካኤል ወአባ ገብርኤል እኩያን ወርኩሳን ይኩኑ እስመ ንሕነሂ ነሣእነ ሥልጣነ ዚአሆሙ። ወበእንተዝ አውገዝነ ወአሰርነ በማእሰር ዘኢይትፈታሕ ለዘኢያአምር በዓላ ለእግዝእትነ ማርያም ከመ እሑድ ሰንበት እስከ አመ ይመጽእ ወልድ በስብሐቲሁ ለዓለመ ዓለም አሜን። ወዘሰ ያከብር በዓላቲሃ ለእግዝእትነ ማርያም ወይገብር ኵሎ ዘተአዘዘ ውስተ ዝንቱ መጽሐፍ ቡሩክ ወይኩን ስሙ እስከ ለዓለመ ዓለም አሜን። እሰግድ ለኪ እሰግድ ለኪ ወእወድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል። እሰግድ ወእወድሰኪ በከመ ዮሐንስ አፈወርቅ በድርሳኑ እንዘ ይብል። ተፈሥሒ እግዝእትየ ማርያም ቅድስት ንጽሕት ቅድስት ድንግል ዘተሠገወ እምኔኪ እግዚአብሔር ቃል ወወፅአ እምኔኪ። ተፈሥሒ እግዝእትየ ማርያም ድንግል ዘወፅአ እምኔኪ ኖላዊ ኄር ዘበአማን ዘኀሠሦ ለበግዕ ጕዱሕ ወሰፈረቶ ጸሮ ውስተ ዲበ መትከፍቱ። ተፈሥሒ እግዝእትየ ማርያም ድንግል እንተ ፍቺተ ገድፈ ማኅፀነ ሔዋን መሃንምንት እንተ ገደፋ እግዚአብሔር ውስተ ድኅንት። ተፈሥሒ እግዝእትየ ማርያም ድንግል ማርያም ምድር ቅድስት እንተ በጽሐኪ እግዚአብሔር ዘይጼዐን ዲበ ደመና ብሩህ ወቦአ ውስቴትኪ። ተፈሥሒ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘያዐርፍ በቅዱሳኒሁ። ተፈሥሒ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ እግዝእትየ ማርያም እሙ አንቲ ለዘሐዋርያሁ አነ። ተፈሥሒ እግዝእትየ ማርያም ድንግል ዘወለድኪዮ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ እንዘ ኢይትነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ኢይትረኀው ወእንዘ ኢይትወለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ለነ ምሕረተ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ተብህለ በእንተ ዘከልአ በዓለ ሐመር ዐዲወ ውስተ ባሕረ ተከዚ ወአዕደዋ አእባን ከመ እንተ ሐመር ወአመ ምግብአታ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ እምኀበ ጐየት ብሔረ ግብጽ ወደብረ ቁስቋም እምድኅረ ሞቱ እለ የኀሥሥዎ ለሕፃን ከመ ይቅትልዎ በትእዛዙ ወበቃሉ ለአምላከ አማልክት። ወእንዘ ትትመየጥ በፍሥሐ ውስተ ሀገር አቡሃ ዳዊት በጽሐት ባሕረ ተከዚ እንዘ ትፈቅድ አዲወ ወሰአለቶ ለበዓለ ሐመር ወትቤሎ እድወኒ በእንተ ፍቅረ እግዚአብሔር። ወይቤላ ውእቱኒ ሀብኒ ዐስብየ ከመ ኩሉ ሰብእ ወእመሰ ፈቂዲ አዲወ። ወአስተብቍዐቶ ቡርክት ወትቤሎ አስሕኒ ሊተ ነጺረከ ድክትምናየ ወበእንተ ዝንቱ ሕፃንየ። ወይቤላ ውእቱ በዓለ ሐመር አንሰ ኢያዐድወኪ ምንተኒ ዘእንበለ ዐስብ። ወሶበ አእመረት እግዝእትነ ከመ አጽንዐ ሰይጣን ልቦ ለበዓለ ሐመር አስተብቍዐቶ ለወልዳ እንዘ ትብል እስመ እስእለከ ኦ ወልድየ ለእመ ወልደ እግዚአብሔር አንተ ግብርኬ ተአምረ ወመንክረ ለአዲወ ዝንቱ ፈለግ ዐቢይ። ወሕፃንሰ ይትናገር አሜሃ ጊዜ መይጦታ ለእሙ እምአህጉራተ ግብጽ ወእምደብረ ቁስቋም ወፍጹመ ተፈትሐ አፉሁ ወይምዕዳ ለወላዲቱ ኩሉ ነገረ ዘይኄይስ ወዘይሠኒ። ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። በረከታ ለዛቲ እግዝእትነ ቅድስት ማርያም ወላዲተ መድኃኒነ። ሃሌሉያ፣ ሃሌሉያ፣ ሃሌሉያ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወአውሥአ ሶቤሃ ወይቤላ ለእሙ ኢትሕዝኒ እምየ ኦ ወላዲትየ እስመ ዘተሰባእኩ እምኔኪ በፈቃድየ ወበሥምረተ አቡየ ወመንፈስ ቅዱስ። ወአልቦሂ ዘአእመረ ምጽአትየ ዘእንበለ አቡየ መንፈስ ቅዱስ ጰራቅሊጦስ። ወካዕበ አልቦ ዘየአምር ምጽአትየ ዳግመ ለኰንኖ ሕያውያን ወሙታን ከመ እፈድዮ ለኩሉ በከመ ምግባሩ። ወለይእቲ ሰዓት አልቦ ዘየአምር ኢመላእክተ ሰማይ ወለደቂቀ አዳም ዘእንበለ አነ ወአቡየ ወመንፈስ ቅዱስ ዘዕሩይ ምስሌየ። ወአሜሃሰ እትወሐስ ዘይቤ ኢያረምም ከመ በሃም በከመ ይቤ አቡኪ። አቡኪ መዘምር እስመ ይፌጽም አፎ ዘይነብብ ዐመፃ ኦ እግዝእትየ ማርያም። ወእግዝእትነ ማርያምሰ እሙ ሀለወት ተዐቅብ ዘንተ ኩሎ ወትወድዮ ውስተ ልባ። ወእምድኅረ ዘንተ ይቤላ እግዚእነ ኢየሱስ ክርስቶስ ለወላዲተ ድንግል አነሥእ እዴሁ ዘየማን ወቀጸሞ ለአእባን እለ ሀለዉ ማዕዶታ ፈለገ ዘደብረ ጢር። ወሶቤሃ መጽኡ እለ አእባን እንዘ ያንኰረኵሩ ወጸለሉ መልዕልቴሃ ለባሕረ ተከዚ በከመ እንተ ሐመር ወአዕደውዎሙ ለሕፃን ወለእሙ ዘምስለ ዮሴፍ ወሰሎሜ። ወሀለዉ እሉ አእባን እስከ ዮም ኀበ ጽንፈ ለባሕረ ተከዚ። ወእለ ርእዩ ሰብአ እሎንቶ አንበብነ ያንክሩ ወያስተዐጽቡ ወይቤሉ ይትባረክ እግዚአብሔር አምላከ እስራኤል ዘገብረ ወመንክረ ባሕቲቱ ወይትባረክ ስመ ስብሐቲሁ። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። እግዝእትነ ቅድስት ማርያም ወላዲተ መድኃኒነ ሃሌሉያ፣ ሃሌሉያ፣ ሃሌሉያ። የሀሉ ላዕለ ኩልነ ሃሌሉያ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ወእምድኅረ ዕድው እሙንቱ ፈለግ ነበሩ እሉ ቡሩካን ውስተ ይእቲ ሀገር ሰሙነ መዋዕለ። ወእምዝ ገብአት እግዝእትነ ቅድስት ድንግል በክልኤ ማርያም ወላዲተ አምላክ ውስተ ሀገረ አቡሃ ዳዊት እንዘ ተአኵቶ ወትሴብሖ ለእግዚአብሔር በእንተ ኩሉ ዘገብረ ላቲ ሠናያተ። ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ሃሌሉያ፣ ሃሌሉያ፣ ሰላም ለከ ዮሐንስ ሰላም ለከ ዮሐንስ አቡከ ሰላም ለከ ዮሐንስ አቡሮስ ሰላም ለከ ዮሐንስ ፍቅረ እግዚእ ሰላም ለከ ዮሐንስ ድንግል ሰላም ለከ ዮሐንስ ወንጌላዊ ሰላም ለከ ዮሐንስ ዘረፈቀ እዝኖ ለኢየሱስ ሰላም ለክሙ ጴጥሮስ ወጳውሎስ ያዕቆብ ወዮሐንስ ወእንድርያስ ማቴዎስ ፊልጶስ በርተሎሜዎስ ቶማስ ወያዕቆብ ወዘብዴዎስ ታዴዎስ ወናትናኤል ወማትያስ ሉቃስ ወማርቆስ ወያዕቆብ ኤጲስቆጶስ ለተሽክሙ ባርኩነ ወኵሎሙ ዘሰምዑ እግዚአብሔር አቡነ ዘበሰማያት። ሃሌሉያ። ወአሚጥ መዓተከ እምኔነ። አሜን። ሰላመ አብ ወወልድ ወመንፈስ ቅዱስ ወምክረ እግዝእትነ ማርያም ወላዲተ አምላክ ወሞገሰ መስቀሉ ሀብተ ረድኤቱ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ወትረ ኢይርሐቅ እምኔነ ወእምነ ኩልክሙ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። ቅዱስ ሕያው ዘኢይመውት ዘተረከበ ያለሞት ዘለዲሁ ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ወነበረ በየማነ አቡሁ ዳግመ ይመጽእ በስብሐት ይኰንን ሕያዋነ ወሙታነ። ተሣሃለነ እግዚኦ። ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ለይኩን ለይኩን። ኪያከ ንወድስ ዘኢኮነ ሰባሕከ ከመ ይለብመነ ብከ ነዐርፍ ማኅደረ ሕይወት ዘንገብር በቃልከ ሀበነ ንሑር በትእዛዝከ ወኵሎ እግዚኦ በምሕረትከ ሐውጽ ንዑሳነ ወዐቢያነ ወኵሎ ሕዝቦ ዘረኀበ እመሬቱ እስመ ዚአከ መንግሥት እግዚኦ አምላክነ። ስብሐት ለአብ ወወልድ ወመንፈስ ቅዱስ እምቅድመ ዓለም ይእዜኒ ወዘልፈኒ ለዓለም ወለትውልደ ትውልድ። ወለኵልነ ዘየኀልቅ ለዓለም። ዘወሀቦሙ ለአበው ካህናት ወአበዊነ ካህናት ወአበዊነ ዲያቆናት፣ ተዐገሥ ባለበት ኩሉ ቅዱሳን ወቅዱሳን ዮም ተሣሃለነ ወይምሐርክሙ ዘይመጽእ ይቀውም እምኵሉ ሙታን ነገሥተ ነገሥት ይኩን በእንተ እግዝእትነ ማርያም መሐረነ ንጽሕነ 12 ጊዜ። ሕጂ ኩልና ጸሎተ ንስሓ። ኦ ጐይታ ኵሉ ዓለም ዘኃጥእካ እግዚአብሔር አብ ቍስለ ነፍስና ሥጋነ መንፈስነ ትፍውስ ካብ ኣፍ ካብ ጐይታና ኣምላኽና መድሓኒና ኢየሱስ ክርስቶስ ነቦና ጴጥሮስ ዝተሳቀዩ ካብዛ መንግሥተ ሰማያት ንኣኻ ክህበካ እየ፣ ዝኣሰርካዮ ኣብ ሰማይ ዝተኣስረ ክኸውን፣ ዝፈታሕካዮ ድማ ኣብ ሰማይ ዝተፈትሐ ክኸውን ዝበልካዮ ንስኻ ኢኻ። ሰብኡትና ኣንስትን ባሮትካ ኵሎም በብስሞም ብቓለ መንፈስ ቅዱስ ዝተፈትሑ ናጻ ዝወጹ መዓልቲ በደለኛ ዝኾንኩ ብቓል ባርያኻ ብፍልጠትን ብዘይፍልጠትን እንተበደሉ፣ ኦ ጐይታ፣ ነዞም ኣገልገልትኻ ኣቦታተይን ኣዴታተይን ኣሕዋተይን ኣሓተይን ኣጽኒዕካ ሓልዎም፣ እንተማሕፀኖም ከም ሓጢኣተኛን በደለኛን ዝኾንኩ ንዓይ ትሑት ባርያኻ ፍትሓኒ። ብኣብ ሥሉስ ቅዱስ ኣብ ወልድ መንፈስ ቅዱስ ዝተፈትሑ ናጻ ዝወጹ መዓልቲ በደለኛ ዝኾንኩ ብኣይ ብቓል ባርያኻ ዝተፈትሑ ይኹኑ። መሓሪ በዓል ብዙኅ ምሕረት መፍቀሬ ሰብእ ዝኾንካ እግዚኣብሔር ኣምላኽና ናይ ዓለም ሓጢኣት ተራእና ሰብኡትና ኣንስትን ባሮትካ ንስሓኦም ተቐበል። ናይ ዘለኣለም ሕይወት ብርሃን ካብ ናብራ ኣለዎም። ጐይታ ኣምላኽ ሓጢኣቶም ንሕደገሎም፣ ተሳለዎም፣ ቅድስኻ እግዚኣብሔር ኣምላኽና በዓል ብዙኅ ምሕረት መዓትካ ዝረሓቐ ምሕረትካ ዝበዝሐ ጻድቕ ንዓይ ባርያኻ ሓጢኣተይ ስረየለይ። ንኵሎም ሰብኡትና ኣንስትን ባሮትካ እውን ካብ በደልን ካብ መርገምን ኣድሕኖም። ኦ ጐይታ፣ ብእንዛረቦም፣ እንሰርሖም፣ እንሓስቦም ኵሉ ንኣኻ እንተበደልናካ ሕደገልና፣ ስረየልና፣ ናሕስየልና፣ ይቕረ በለልና። እግዚኣብሔር ኣምላኽና ንስኻ ለዋህ መንፈስካ፣ ኦ ጐይታ፣ ዝተፈታሕና ናጻ ዝወጻእና ግበረና። ንኵሉ ዝኾን ፍትሓዊ መዓልታተኛ በደለኛ ዝኾንኩ ንዓይ ባርያኻ ፍትሓኒ። ብኣብ ሥሉስ ቅዱስ ኣብ ወልድ መንፈስ ቅዱስ ዝተፈትሑ ናጻ ዝወጹ መዓልቲ በደለኛ ዝኾንኩ ብኣይ ብቓል ባርያኻ ዝተፈትሑ ይኹኑ። መሓሪ በዓል ብዙኅ ምሕረት መፍቀሬ ሰብእ ዝኾንካ እግዚኣብሔር ኣምላኽና ናይ ዓለም ሓጢኣት ተራእና ሰብኡትና ኣንስትን ባሮትካ ንስሓኦም ተቐበል። ናይ ዘለኣለም ሕይወት ብርሃን ካብ ናብራ ኣለዎም። ጐይታ ኵሉ ሓጢኣቶም ንሕደገሎም፣ ተሳለዎም፣ ቅድስኻ እግዚኣብሔር ኣምላኽና በዓል ብዙኅ ምሕረት መዓትካ ዝረሓቐ ምሕረትካ ዝበዝሐ ጻድቕ ንዓይ ባርያኻ ሓጢኣተይ ስረየለይ። ንኵሎም ሰብኡትና ኣንስትን ባሮትካ እውን ካብ በደልን ካብ መርገምን ኣድሕኖም። ኦ ጐይታ፣ ብእንዛረቦም፣ እንሓስቦም ኵሉ ንኣኻ ተበደልናካ ናይ ሰብ ድኻም ትፈልጥ ኢኻ እሞ፣ ለዋህ መንፈስ ጐይታ፣ ኵሉ ናይ ሓጢኣትና ስርየት ሃበና፣ ባርኸና፣ ቀድሰና፣ ናጻ ግበረና፣ ንኵሉ ዝኾን ፍትሓዮ። ሓጢኣተኛ በደለኛ ዝኾንኩ ንዓይ ባርያኻ ፍትሓኒ። ምራስን ካብ ተባረኽና፣ ትዕዘና፣ ዘክረና፣ ጐይታ፣ ነብሰ ኣግብርቲከ ወአእማቲከ ገብረ ሕይወት ተኽለ ሰንበት መንግሥተ ሰማያት ኣውርሰና። ነዞም ኣብርሃም ይስሐቅ ያዕቆብ ኣኑረና። ፍራስ ከማን በረና ኣምላኽና ንብዙኅ ዓመታት ነዊሕ ዘመናት ብጽድቅን ሰላምን ሓሉና። ጸላእትና ቀልጢፍካ ኣድሕነና። ጐይታ ሊቀ ብፁዕ ወቅዱስ ርእሰ ሊቃነ ጳጳሳትና ዐቃቤ መንበር ኣባ ጴጥሮስ ዘክሮ፣ ብፁዕ ጳጳስና ኣባ ጳውሎስን ዘክሮ። ጐይታ ሃይማኖቶም ቅኑዕ ዝኾነ ጳጳሳትን ኤጲስቆጶሳትን ቀሳውስትን ዲያቆናትን ዘክር። መፍቀሬ እግዚአብሔር ኣምላኽና ሃገርና ዘክሮ፣ ብጽድቅን ሰላምን ሓሉ። ጸላእትና ቀልጢፍካ ኣድሕነና። ጐይታ ሊቀ ጳጳሳትን ኤጲስቆጶሳትን ቀሳውስትን ዲያቆናትን ኣናጉንስጢስን መዘምራንን ደናግልን መነኮሳትን ረድኣት ተዋህዶ ዘይብለን ሃብታማትን ሰብኡትን ኣንስትን ኣረገውትን ሕፃናትን ኣብዛ ቅድስት ቤተ ክርስቲያን ተቐሪቦም ዘለዉ ካብ ኵሎም ዘክር። እምነተ ክርስቶስ ኣጽንዓኒ ጐይታ። ብእውነት ሃይማኖት ጸኒዖም ንዝሞቱ ገብረ ሕይወት ተኽለ ሰንበት ዘክሮም። ነፍሶም ምስ ኣብርሃም ይስሐቅን ያዕቆብን ኣንብርና። ካብ ኵሉ በደልን መርገምን ካብ ክሕደትን ካብ ሓሲኻ መሓርን ምባዝን ኣድሕነና። ካብ ክሕደትን ርኽሰትን ምስ ከሓድቲ ምሳልና ካብ ምጽባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ኣእምሮን ሃበና። ካብ ዝፈታተነና ኵሉ ሰይጣን ካብ ሕቶ ክሳዕ ዘለኣለም ፈጺምና ክንርሕቕ ግበረና። ኦ ጐይታ፣ ፍቓድካን ድሌትካን ብምስማዕ ፍጹም ሃበና። ስምና ምስ ኵሎም ቅዱሳን ሰማዕታትን ኣብ መንግሥተ ሰማያት ኣብ መጽሓፍ ጸሓፈልና። ብጐይታና ኢየሱስ ክርስቶስ ምስኡ ምስ መንፈስ ቅዱስን ክብርን ሥልጣንን ዘለካ ሎሚ ክሳዕ ዘለዓለመ ዓለም ኣሜን። ቅዳሴ መላእክትን መሥዋዕተ ሐዋርያትን ጥምቀተ ዮርዳኖስን ዝተቐበለ ኣምላክ ቅዳሴናን መሥዋዕትናን ጥምቀትናን ይቀበለና። ሕፃናት ይዕበየልና፣ ይሓልፍ፣ ሰላሙን የውርደልና። ዝበደለን ዝጠመመን ኣምላክ ይኣርመና። ነፍሰ ኣግብርቲሁ ወአእማቲሁ ገብረ ሕይወት ተኽለ ሰንበት ኀበ ተርእወ ገነት ወኀበ ተነጽፈ ዕርፍ መንግሥተ ሰማያት ኣውርሰና። ሐዘናን ዘለና ዝሞቱ መንግሥተ ሰማያት ኣውርሰና። ዘለና ፍቕርን ሰማይን ሰላምን የውርደልና። ኣሜን። ኣቡነ ዘበሰማያት ንበል። አሜን። ኦ ጎይታ፣ ኦ እግዚኣብሔር ኣምላኽና፣ ኣብ በረኻ ከርበና ዝተቐበልካና፣ ናብ ውሽጢ መርከብ ንኣብርሃም ኣብ ርእሲ እምባ፣ ንኤልያስ ኣብ እምባ ቀርሜሎስ፣ ንዳዊት ኣብ ዓውደ ኦርዮን፣ ኢያሱ ኣብ ቤተ መቕደስ 2 ሳንቲም ካብ መበለት ዝተቐበልካ፣ ከምኡ ንቅዱስ ድንኳን ዘቕረቦ ናይ ሓንቲ ባርያ ከምኡ ኣብ ቁርባኑ ተቐበል። በጃ ኃጢአት ይኹን በዛ ዓለም ዝመጽእ ሠናይ ዋጋ ፍደዩ ሎምን ኵልሳዕ ዘለዓለመ ዓለምን አሜን። ኦ ክርስቶስ ኣምላኽና፣ ናይ በዓልካ ጎይታና ኣብ ቃና ገሊላ ምስ ጸውዑኻ ናብ መርዓ ዝኸድካ እሞ ዝባረኽካሎም፣ ነቲ ማይ እውን ናብ ወይኒ ዝለወጥካ፣ ነዛ ኣብ ቅድሜኻ ዝቐረበ ወይኒ ከምኡ ግበሮ። ሕጂ እውን ባርኮ ኣንጽሃዮ፣ ኵልሳዕ ንሕይወት ነፍስናን ሥጋናን መንፈስናን ዕሩቕን ፈውስን ይኹኖ። ኣብ ወልድ መንፈስ ቅዱስ ምሳና ኩን እሞ ደስታን ሓጐስን ምላእ፣ ብሠናይ ነገርን ሕይወትን ንመድኃኒትን ልቦናን ፈውስን ምኽሪ መንፈስ ቅዱስ ንኹሎም ክሳዕ ዘለዓለም ዓለምን አሜን። ብሓቂ ሰብ ዝኾንካ ኣምላኽ ካብ ኩሉ ረባን ሰትዩ ንጹሕን ጥዑምን በረኸትን ይኹን። ኩሉ ዝሓዘ እግዚኣብሔር ኣምላኽና ብሩኽ ይኹን። ወልድ ዋሕድ ጎይታ መድሓኒና ኢየሱስ ብሩኽ ይኹን። መጽንዕን መንጽሕን ዝኾነ መንፈስ ቅዱስ ጰራቅሊጦስ ብሩኽ ይኹን። ኩሉ ዝሓዘ እግዚኣብሔር ኣምላኽና ብሩኽ ይኹን። ወልድ ዋሕድ ጎይታ መድሓኒና ኢየሱስ ብሩኽ ይኹን። ኩልና መጽንዕን መንጽሕን ዝኾነ መንፈስ ቅዱስ ጰራቅሊጦስ ብሩኽ ይኹን። ኩሉ ዝሓዘ እግዚኣብሔር ኣምላኽና ብሩኽ ይኹን። ወልድ ዋሕድ ጎይታናን መድሓኒናን ኢየሱስ ክርስቶስ ብሩኽ ይኹን። ኩልና መጽንዕን መንጽሕን ዝኾነ መንፈስ ቅዱስ ጰራቅሊጦስ ብሩኽ ይኹን። ዘለዓለም ማዕረ ዝኾነ ሥሉስ ቅዱስ ኣብ ወልድ መንፈስ ቅዱስ ምስጋና ክብሪ ይግባእ ኵልሳዕ ዘለዓለም ዓለምን አሜን። ኣቦታተይን ኣሕዋተይን ኣሓተይን፣ ምእንታይ ምእንቲ እዚ መስዋዕቲ እዚ ጸልዩ። እግዚኣብሔር ዝለመንካዮ ኩሉ፣ እግዚኣብሔር ዝለመንካዮ ኩሉ ይስማዕካ። ናይ ክብሪ ክርስቶስ ካህናት ዝኾኑ ናይ መልከ ጼዴቅን ኣሮን ዘካርያስን መስዋዕቲ ከም ዝተቐበለ መስዋዕትኻን ቁርባንካን ብብሩህ ገጽ ይቀበለልካ። ኦ ኣቦይ ቀሲስ፣ ኣሕዋተይ ዲያቆናትን ኩልኹም ምእመናንን ማእመናትን ኣብታ ቅድስቲ ጸሎትኩም ክትዝክሩኒ እልምነኩም ኣለኹ። እግዚኣብሔር ስለ ንክህነትካ ይሓልዋ፣ መስዋዕትኻን ቁርባንካን ብብሩህ ገጽ ይቀበለልካ። ጎይታ ከተድሕነኒ ሥመር፣ ጎይታ ከተድሕነኒ ሥመር፣ ጎይታ ከተድሕነኒ ሥመር። ፍርሃት እግዚኣብሔር ኣብ ዘዘለናዮ ኮይንና ጠጠው ንበል። አሐዱ አብ ቅዱስ። አሐዱ ወልድ ቅዱስ አሐዱ ውእቱ ምሕረቱ ላዕሌነ። ስብሐት ለአብ ወወልድ። እግዚአብሔር አምላክነ። ሕዝቡ አሰብክዎ ከመ ይምሐረነ እግዚአብሔር። ሰላም ለኩልክሙ። ኦ ጎይታ ኢየሱስ ክርስቶስ፣ እግዚአብሔር አብ ቃል ወይት መድኃኒት ዝኾነ መከራ መስቀል ካባና ናይ ሓጢኣትና ማእሰርቲ ወፍቂድካ መንፈስ ቅዱስ ዘርካ መንፈስ ቅዱስ ተቐበሉ ዝሓደግሎም ሓጢኣቶም ክሕደገሎም፣ ዝሓደግሎም ሓጢኣቶም ኣይክሕደገሎም። ኣብዛ ቅድስት ቤተክርስትያን ከዓ ግዜ ናይ ገነት ስራሕ ዝሰርሑ ብፁዓን ኣገልገልቲ ኣብዚ ዓለም ዝሓጢኣት ክርስቶስ ዘይብሉ ማእሰርቲ ዓመፃ ክፈትሑ እኳ ዝነበሩ ጎይታ ስጋ ስልጣን ቅዱስ ዝበሃል ሰብ ኣብ ምሕረትካ ዝለምንልና፣ ነዞም ባሮትካ ሰብኡትና፣ ኣቦታተይን ኣዴታተይን ኣሕዋተይን ኣሓተይን፣ እንታይ ምድሪ ቋንቋ ኣገልጋሊ ቃልና ኩሉ ሰብ ቃል ተማሂሮም ዘለዉ ኩሎም ምእመናን ምእመናት ንምነካ ኣለና። መገዲ ምሕረትካ ዘርገልና፣ ኩሉ ማእሰር ሓጢኣትና ቆሪጥና፣ ጎይታ ፈሪሕና፣ ብድፍረት ከይበለና፣ ብዛዕባ ትምህርቶም ኩሉ ቃላት ልቢ ክኾኖም ስራዊ ካብ ቅርጻ ዝወደና ቃላይ ሰብ ኣብ ፈልጥ እሞ። ወለዋ ሰብ ጎይታ ቅዱስ ናይ ሓጢኣትና ስርየት ሃበና፣ ባርኸና፣ ቀድሰና፣ ናጻ ግበረና፣ ኩሉ ዝዋብ ጣዕሚ ሓጢኣተኛ ምድርና ዝኹን ተግባር ኣውጽኣኒ። ኦ ለዋህ ጎይታ ኣምላኽና፣ ብጣዕሚ ብዙሓት ምስጋና ንዓኻ ነቕርብ ኣለና። ኦ ለዋህ መፍቀሬ ሰብ ጎይታና፣ ኩሉ ፍጥረት ናይ ሓጢኣትና ስርየት ሃበና፣ ባርኸና፣ ቀድሰና፣ ናጻ ግበረና፣ ኩሉ ዝዋብ ጣዕዮ። ብሳግቲ ከዋይ ማቲከ። ገብረ ሕይወት ተክለሰንበት ኩሎም ምእመናን። ንዓይ መስኪን ትኸውን ኣገልጋሊ ቋንቋ ቅዱስ ቅዱስ አብ ወወልድ ወመንፈስ ቅዱስ። እግዚአብሔር ኣብ ኩሉ መከራና ፍጹም ትዕግሥቲ ጽንዓትን ክህበና ምእንቲ ትዕግሥተ ነፍሳት ልምናሎ። እግዚአብሔር ምሳኡ ክቆጽረና ምእንቲ ቅዱሳን ነቢያት ልምናሎ። ንሳቶም ከም ዘሥመሩ ንሕና ከነሥምር እግዚአብሔር ምእንቲ ክህበና ዕድሎም ክህበና ምእንቲ ልኡካነ ሐዋርያት ልምናሎ። ናቶም ሰማዕትነት ክንፍጽም እግዚአብሔር ክህበና ምእንቲ ቅዱሳን ሰማዕታት ልምናሎ። ብንጹሕ ልቡና ናይ ሃይማኖት ቃል ብዘይጉድለት ካህናት ቤተ ክርስቲያን ኣገልግሎታ ንሳቶም እግዚአብሔር ንነዊሕ ዘመን ንዓቶም ክህበና ምእንቲ ርእሰ ሊቀ ጳጳስ ኣባ ጴጥሮስ፣ ምእንቲ ብፁዕ ሊቀ ጳጳስ ኣባ ጳውሎስ ልምናሎ። እግዚአብሔር ናይ ክህነት ሥልጣን ካብኣቶም ከየርሕቕ ትግሃትን ፍርሃትን ክሳዕ ንፍጽም ካብ ኩሉ ጾምን መቐበል ምእንቲ ቀሳውስት ልምናሎ። እግዚአብሔር ፍጹም ቅድስና ክህቦም ንጽሕና ቆይቦም ጾሞም ፍቅሮም ክዝክር ምእንቲ ዲያቆናት ልምናሎ። እግዚአብሔር ድሌት እምነቶም ክፍጽም ትግሃት ክህቦም ምእንቲ ተራ ዲያቆናት፣ ኣንበብቲ መጻሕፍት፣ መዘምራን ልምናሎ። እግዚአብሔር ልመና ዝሰምዕ ዝኣዝዘካ መንፈስ ቅዱስ ኣብ ልበን ከሕድር ጾመን ክቕበል ምእንቲ መበለታት ረዳኢ ዘይብለን ልምናሎ። እግዚአብሔር ኣክሊለ ድንግልና ክህቦም፣ እግዚኣብሔር ውሉድ ኣዋልድ ክኾኑ ጾሞም ድማ ክቕበል ምእንቲ ደናግል ልምናሎ። እግዚአብሔር ዓስቢ ትዕግሥቶም ክህቦም ምእንቲ ዕጉሳት ሰባት ልምናሎ። ብንጽሕና ኮይኖም እግዚአብሔር ፍጹም ሃይማኖት ክህቦም ምእንቲ ህዝባውያን ምእመናን ልምናሎ። እግዚአብሔር ሠናይ ዕድል ሓዳር ምስራይ ናይ ካልኣይ ልደት ጥምቀት ክህቦም ማኅተም ቅድስት ሥላሴ ክሓትሞም ምእንቲ ሓደስቲ ኣመንቲ ልምናሎ። እግዚአብሔር ኣብ መዋዕሉ ብዙኅ ሰላም ክህቦም ምእንቲ መንበረ ኣምላክ መሪ ሃገርና ልምናሎ። እግዚአብሔር ፍርሃትን ጥበብን ክህቦም ምእንቲ መኳንንትን ሰበ ሥልጣንን ልምናሎ። እግዚአብሔር ነፍሶም ዝጥዕሞም ዝሕሾም ቤቱ ኣቐዲሙ ክሓስበሉን ክሓልየሉን ምእንቲ ኩሉ ዓለም ልምናሎ። እግዚአብሔር መገዲ የማን ክመርሖምና መሕደሪ ካብ ሰላም ክኾን ሰለቱ ባሕሪ የሱስ ሰባት ልምናሎ። እግዚአብሔር ምእንቲ ነናይ ዕለት ሲሳዮም ክህቦም ምእንቲ ጥሙያን ጽሙኣን ልምናሎ። እግዚአብሔር ፈጺሙ ከረጋግኦም ምእንቲ ሕዙናት ጉሁያት ልምናሎ። እግዚአብሔር ካብ ማእሰርቶም ክፈትሖም ምእንቲ እሱራት ልምናሎ። እግዚአብሔር ናብ ሃገሮም ክመልሶም ምእንቲ ምሩኻት ልምናሎ። እግዚአብሔር ትዕግሥትን ትምህርትን ክህቦም ፍጹም ተዋህቦ ክኸፍሎም ምእንቲ ዝተሰዱ ሰባት ልምናሎ። እግዚአብሔር ብቕልጡፍ ክፍውሶም ምሕረቱ ጸግኡ ክልእከሎም ምእንቲ ሕሙማን ድውያት ልምናሎ። እግዚአብሔር ናይ ዕረፍቲ ቦታ ክህቦም ምእንቲ እቶም ኣብ ቅድስት ቤተ ክርስቲያን ዝሞቱ ሰባት ልምናሎ። እግዚአብሔር በደሎም ከይሓስብ ኣብ ቅድሚኡ ናብ ምሕረቱ ተመሊሱ ፍጹም ዕረፍቲ ክህቦም ምእንቲ ዝበደሉ ኣቦታትናን ኣሕዋትናን ኣሓትናን ልምናሎ። እግዚአብሔር ዝናብ ኣብ ዘድልዮ ስፍራ ክዝንም ምእንቲ ዝናብ ልምናሎ። እግዚአብሔር ንኣፍላግ ክሳዕ ወሰኖም ንዓቐቦም ክመልእ ምእንቲ ማያት ኣፍላግ ልምናሎ። እግዚአብሔር ንምድሪ ዝራእቲ ዘጸንዕ ፍረ ክህባ ምእንቲ ፍረ ምድሪ ንኹሉ ናብ ጸሎት ልምን መንፈስ ሰላም ክኽደነና ልምናሎ። እምበኣር መንፈስ ቅዱስ ንተንሥእ፣ ነቢብና ብጸጋኡ ክንዓቢ፣ ብስሙ ክንምካሕ፣ መሠረት ተንሥእ። Amen. መንፈስ ቅዱስ ይደሉ። ወመንፈስ ቅዱስ ኩሉ ጊዜ ይእዜኒ ወዘልፈኒ ወለዓለመ ዓለም። ስብሐት ወክብር ለሥሉስ ቅዱስ ይደሉ። ወመንፈስ ቅዱስ ቅዱስ ኩሉ ጊዜ ይእዜኒ ወዘልፈኒ ወለዓለመ ዓለም። ስብሐት ወክብር ለሥሉስ ቅዱስ ይደሉ። ወመንፈስ ቅዱስ ቅዱስ ኩሉ ጊዜ ይእዜኒ ወዘልፈኒ ወለዓለመ ዓለም። ስብሐት ወክብር ለሥሉስ ቅዱስ ይደሉ። ወመንፈስ ቅዱስ ቅዱስ ኩሉ ጊዜ ይእዜኒ ወዘልፈኒ ወለዓለመ ዓለም። መልእክተ ጳውሎስ ናብ ሰብዓ ቆሮንቶስ ምዕራፍ 1 ካብ 10 ክሳብ ፍጻሜ። ኣብ መንጎኹም ፍልልይ ኣይሃሉ። ኣሕዋተየ፣ ኵልኻትኩም ሓንቲ ቃል ክትኮኑ፣ ሓደ ልብን ሓደ ሓሳብን ኴንኩም ክትሰምሩ እምበር፣ ፍልልይ ከይህልወኩም፣ ብስም ጐይታና ኢየሱስ ክርስቶስ እምሕጸነኩም ኣለኹ። ከመይ ኣሕዋተየ፣ ኣብ ማእከልኩም ባእሲ ከም ዘሎ ሰብ ቀለዮጳስ ነጊሮምና ኣለዉ። እዚ ማለት ብዛዕባ እቲ ነፍሲ ወከፍኩም ኣነ ናይ ጳውሎስ እየ፣ ኣነስ እባ ናይ ኣጵሎስ፣ ኣነ ናይ ኬፋ እየ፣ ኣነስ እባ ናይ ክርስቶስ ከም እትብሉ ማለተይ እየ። ክርስቶስ ተመቓቒሉ ድዩ? ወይስ ጳውሎስ ድዩ ምእንታኻትኩም ዝተሰቕለ? ወይስ ብስም ጳውሎስ ዲኹም ዝተጠመቕኩም? ካባኻትኩም ብዘይካ ንክርስጶስን ንጋይዮስን ንሓደ እኳ ስለ ዘየጥመቕኩ ንኣምላኽ ኣመስግኖ ኣለኹ። ስለዚ ካባኻትኩም ሓደ እኳ ብስሙ ተጠሚቐ ክብል ኣይክእልን እዩ። ንስድራ እስጢፋኖስ እባ ኣጠሚቐ ኣለኹ። ዝተረፈ ግና ካልእ ከም ዘጥመቕኩ ኣይዝክርን። ከመይ ክርስቶስ ወንጌል ክሰብክ እምበር ከጥምቕ ኣይለኣኸንን። እንተኾነ እቲ ናይ ክርስቶስ ኣብ መስቀል ምሟቱ ከንቱ ምእንቲ ከይከውን፣ እቲ ብስራት ኣብ ክእለት ዘረባ ዝተመስረተ ኣይኮነን። ከመይ ቃል መስቀል ነቶም ዝጠፍኡ ዕሽነት እዩ፣ ንዓና ነቶም እንድሕን ግና ሓይሊ ኣምላኽና እዩ። ምኽንያቱ እቲ ጽሑፍ ጥበብ ጠቢባን ከጥፍእ እየ፣ ፍልጠት ፈላጣት ከኣ ከፍርስ እየ እዩ ዝብል። ጥበበኛ ደኣ ኣበይ ኣሎ? መምህር ሕጊኸ ኣበይ ኣሎ? ፈላስፋ እዛ ዓለም እዚኣኸ ኣበይ ኣሎ? ኣምላኽዶ ንጥበብ እዛ ዓለም እዚኣ ዕሽነት ኣይገበሮን ድዩ? ብጥበብ እግዚኣብሔር ዓለም ብጥበባ ንኣምላኽ ስለ ዘይፈለጠቶ፣ ኣምላኽ ነቶም ዝኣምኑ ብዕሽነት እቲ ንሕና እንሰብኮ ወንጌል ገይሩ ከድሕኖም ደለየ። ከመይ ኣይሁድ ምልክት ይልምኑ፣ ግሪኻውያን ድማ ጥበብ ይደልዩ። ንሕና ግና ነቲ ንኣይሁድ ዕንቅፋት፣ ንኣህዛብ ከኣ ዕሽነት ዝኾነ ዝተሰቕለ ክርስቶስ ንሰብኽ ኣሎና። ነቶም ጽዉዓት ኣይሁድ ኮነ ግሪኻውያን ክርስቶስ ሓይሊ ኣምላኽ እዩ፣ ጥበብ ኣምላኽ እውን እዩ። ከመይ ዕሽነት ኣምላኽ ካብ ጥበብ ሰብ ይበልጽ፣ ድኻም ኣምላኽ ከኣ ካብ ሓይሊ ሰብ ይብርትዕ። ኣሕዋተይ፣ ኣብቲ መጸዋዕታኹም እሞ ተመልከቱ። ብዙሓት ካባኻትኩም በተሓሳስባ ሰብ ለባማት ወይ ሓያላት ወይ ጭዋታት ኣይነበርኩምን። ኣምላኽ ግና ነቶም ጠቢባን ምእንቲ ኸሕፍር ንዕሽነት እዛ ዓለም እዚኣ ሓረየ። ነቶም ብርቱዓት ምእንቲ ኸሕፍር ከኣ ንድኻም እዛ ዓለም እዚኣ ሓረየ። ነቲ ዘሎ ከንቱ ምእንቲ ኽገብር ከኣ ነቲ ብዓለም ሕሱርን ንዑቕን ዘየሎን ሓረየ። እዚ ኸኣ ሰብ ኣብ ቅድሚ ኣምላኽ ምእንቲ ኸይምካሕ ኢሉ እዩ። ንስኻትኩም ግና ኣብኡ ኣብ ክርስቶስ ኢየሱስ ኢኹም ዘለኹም። ንሱ ኸኣ እቲ ኻብ እግዚኣብሔር ዝተዋህበና ጥበብ እዩ። በዚ ጥበብ እዚ ድማ ጽድቅን ቅድስናን ድሕነትን ኮነልና። እዚ ኸኣ እቲ ዝምካሕ ብእግዚኣብሔር ደኣ ይመካሕ ዝብል ጽሑፍ ምእንቲ ክፍጸም። ተንሥእ ለጸሎት። ኢየሱስ ክርስቶስ ሐዋርያና ነጋዴኡ ሐዋርያ ቅዱስ ጴጥሮስ ዝጸሓፎ መልእኽቲ እዩ። ጸሎቱ ወበረከቱ ምስ ኩልና ህዝበ ክርስቲያን ይኹን። ኣሜን። ቀዳማይ መልእኽተ ጴጥሮስ ምዕራፍ 4 ካብ ፍቕዲ 1 ክሳብ 12። ብክርስቶስ ዝተለወጠ ህይወት። ክርስቶስ እምበኣር ብሥግኡ ተሳቕዩ፣ ሓደ ሰብ ብሥግኡ ምስ ተሳቐየ ሓጢኣት ኣይገብርን እዩ እሞ፣ ንስኻትኩም እውን በዚ ሓሳብ እዚ ተዓጠቑ። ሽዑ በቲ ኣብ ምድሪ ክትነብሩሉ ዝተዋህበኩም ተሪፉ ዘሎ ህይወትኩም ፍቓድ ኣምላኽ እምበር፣ ትምኒት ሥጋኹም ኣይክትገብሩን ኢኹም። ደጊም እቲ ብዕብዳን ብፍትወት ሥጋ፣ ብስኽራን ብጓይላ፣ ዓቐን ብዘይብሉ መስተ፣ ብዘጸይፍ ኣምልኾ ጣዖት ክትነብሩ ከለኹም፣ ከምቲ ኣህዛብ ዝደልይዎ እናገበርኩም ዘሕለፍኩምዎ ዘመን ይኣክል። ናብቲ ዕያብ ርኽሰት ምስኣቶም ስለ ዘይጎየኹም ይግረሙ። ንስኻትኩም ከኣ፣ ንዓኻትኩም ከኣ ይጸርፉኹም ኣለዉ። ንሳቶም ነቲ ንህያውያንን ንሙታንን ክፈርድ ተዳልዩ ዘሎ ጸብጻብ ክህብዎ እዮም። እቶም ሕጂ ሞይቶም ዘለዉ ሽሕ እኳ ከም ሰብ ብሥጋ እንተተፈርዱ፣ ብመንፈስ ከም ኣምላኽ ኮይኖም ብህይወት ምእንቲ ክነብሩ ወንጌል ተሰብከሎም። ኣገልግሎት ሓድሕድ። ናይ ኩሉ ነገር መወዳእታ ቀሪቡ እዩ። ስለዚ ጸሊኹም ምእንቲ ክትክእሉ ገዛእ ርእስኹም ዝገዝኡን ጥንቁቓትን ኩኑ። ፍቕሪ ብዙሕ ሓጢኣት ትኸድን እያ እሞ፣ ቅድሚ ኩሉ ንሓድሕድኩም ብምሉእ ልቢ ተፋቐሩ። ብዘይምዕዝምዛም ተቐበልቲ ጋሻ ኩኑ። ናይቲ ብዙሕ ዝዓይነቱ ጸጋ ኣምላኽ እሙናት ኣገልገልቲ ብምዃን፣ ነፍሲ ወከፍኩም ከምቲ ዝተቐበልኩምዎ ውህበት ጸጋ ጌርኩም ንሓድሕድኩም ኣገልግሉ። እቲ ዝሰብኽ ቃል ኣምላኽ ይስበኽ፣ እቲ ዘገልግል በቲ ኣምላኽ ዝሃቦ ሓይሊ የገልግል። እዚ ኸኣ ኣምላኽ ብኢየሱስ ክርስቶስ ብኹሉ ነገር ምእንቲ መሰረት ሕጊ ካብ ዝኾኑ ብፁዓን ሐዋርያት ዝተረኸበ ዝግበር ዘሐዋርያት በረኸቶምን ጸሎቶምን ምስ ኩላትና ህዝበ ክርስቲያን ይኹን። ኣህጉራትና ኤርትራን ኖርወይን ከኣ በረኸቶምን ረድኤቶምን ይሓልወና ንዘለዓለመ ዓለም ኣሜን። ግብረ ሐዋርያት ምዕራፍ 2 ካብ 22 ስጋብ 37። ኣቱም ሰብ እስራኤል፣ ነዚ ቃል እዚ ስምዑ። ከምቲ ባዕልኻትኩም እትፈልጥዎ፣ ኢየሱስ ናዝራዊ በቲ ኣምላኽ ብእኡ ኣብ ማእከልኩም ዝገበሮ ሓይልን ተኣምራትን ትእምርትን ኣምላኽ ዝመስከረሉ ሰብኣይ ነበረ። ነዚ ከምቲ ውዱብ ምኽሪ ኣምላኽ ዘለዓለማዊ ፍልጠቱን ዝተፈነወ ኢየሱስ ብኢድ እቶም ሕጊ ዘይብሎም ሰቐልኩምዎን ቀተልኩምዎን። ሞት ሒዙ ከጽንዖ ስለ ዘይከኣለ ኸኣ ኣምላኽ ካብ ማእሰር ሞት ፈቲሑ ኣተንሥኦ። ዳዊት እውን ብዛዕባኡ ከምዚ ይብል፣ ንእግዚኣብሔር ኵሉ ሳዕ ኣብ ቅድመይ እርእዮ፣ ንሱ ብየማነይ ስለ ዘሎ ኸዓ ኣይክናወጽን እየ። ልበይ ተሓጐሰ፣ ልሳነይ ከኣ እልል በለት። ሥጋይ ብተስፋ ክትነብር እያ። ምኽንያቱ ነፍሰይ ኣብ ሲኦል ኣይትሓድጋን ኢኻ፣ ንቅዱስካ ድማ ኣብ መቓብር ክብስብስ ኣይትገድፎን ኢኻ። ንስኻ መገዲ ህይወት ኣፍለጥካኒ፣ ምሳይ ብምህላውካ ድማ ሓጐስ ከተጽግበኒ ኢኻ። ኣቱም ኣሕዋትና፣ እቲ ርእሲ ኣቦታት ዝኾነ ዳዊት ከም ዝሞተን ከም ዝተቐበረን፣ መቓብሩ ኸዓ ክሳዕ ሎሚ ኣብ ማእከልና ከም ዘሎ ኣረጋጊጸ እነግረኩም ኣለኹ። እምበኣርከ ንሱ ነቢይ ስለ ዝኾነ፣ ኣምላኽ ሓደ ካብ ፍረ ከርሱ ኣብ ዝፋኑ ከቐምጥ ብመሓላ ከም ዝመሓለሉ ይፍለጥ ነበረ። ነፍሱ ኣብ ሲኦል ከም ዘይተርፍ፣ ሥጋኡ ኸዓ ምብስባስ ከም ዘይርኢ ኣቐዲሙ ፈሊጡ ኸዓ ብዛዕባ ትንሣኤ ክርስቶስ ተዛረበ። ኣምላኽ ነዚ ኢየሱስ እዚ ኣተንሲእዎ እዩ። ንሕና ኵላትና ኸዓ ናይዚ ነገር እዚ መሰኻኽር ኢና። ናይ እግዚኣብሔር ስም ዝዓበየ ዝተለዓለ ቅድስና። ኦ እግዚኣብሔር ኣምላኽና፣ መሥዋዕተ ኣቦና ኣብርሃም ዝተቐበልካ፣ ኣብ ክንዲ ይስሐቅ ወዱ በጃኹም በጊዕ ኣዳሊኻ ዘውረድካሉ ጎይታኹም፣ እዚ መሥዋዕትና፣ እዚ መዓዛ ዕጣንናን ተቐበል። ኣብ ክንዲ ድማ ብዝሒ ሣህልኻን ምሕረትካን ካብ ላዕሊ ለኣኸልና፣ ካብ ኩሉ ጽዩቕ ጨና ኃጢኣትና ንጹሃን ግበረና። ኦ መፍቀሬ ዘአብ ናይ ንጽሕናኻ ምስጋና ከነገልግል ዝበቃዕና ግበረና። ብኩሉ ዘመን ሕይወትና ብሓቂ ንጽሕና ኮይና ብደስታን ሓጎስን ከነገልግል ኣብቅዓና። ሰላም ለኩልክሙ። ኦ ጎይታ፣ ካብ ወሰን ክሳዕ ወሰን ዓለም ዘላ ናይ ሐዋርያ ጉባኤ ዝኾነ ሰላም ዓንተ ዘክራ ንብለካ ኣለና። ጸልዩ በእንተ ማኅበርነ፣ ጸልዩ በእንተ ሰላም ቤተ ክርስቲያን ቅድስት ጉባኤ እንተ ሐዋርያት ታሎቱ ጽፍ እስከ አጽናፈ ዓለም። አሜን። ኪርያላይሶን እግዚኦ ተሣሃለነ። ኦ ጎይታ፣ ንብፁዕ ሊቀ ጳጳሳትና ዐቃቤ መንበር ኣባ ጴጥሮስ ዘክሮ፣ ንብፁዕ ጳጳስና ኣባ ጳውሎስ ዘክሮ፣ ጎይታ ሃይማኖቶም ዝጸንዐ ጳጳሳትን ኤጲስቆጶሳትን ቀሳውስትን ዲያቆናትን ዘክሮም። ኦ ጎይታ፣ ንማሕበርና ዘክሮም፣ ባርኮም። ቅድስትን ብፅዕትን ዝኾነት ብዘይምኽልካልን ብዘይምቁራጽን ብዘይምኽልካልን ፍቓድካ ክገብሩ ጸጋኻ ዓድሎም። ብቕንዕና ሃይማኖት ኮይኖም ብሞት ዝዓረፉ ነፍሳት ኣቦታትናን ኣዴታትናን ኣሕዋትናን ኣዕርፍ። ኣሜን። ኦ ጎይታ ኣምላኽ፣ ተንሥኡ እሞ ጸላእትኻ ይበተኑ፣ ቅዱስ ስምካ ዝጸልኡ ሰባት ካብ ቅድሚ ገጽካ ይርሓቁ። ስምካ ግና ኩሉ ግዜ ፍቓድካ ብዝገብሩ በረኸት እልፍን ኣእላፋትን ትእልፍተ ኣእላፋትን ብሩኻት እዮም። ማሕሪ ወድኻ ምስ መንፈስ ቅዱስን ክብሪ ስልጣን ኩሉ ዘለካ ንጉሠ ዘለዓለመ ዓለም ኣሜን። ድሕነት ልምነኪ ክብሪ ዝመልኣኪ ቅድስት ኩሉ ግዜ ድንግል ዝኾንኪ ወላዲተ ኣምላክ ኣደ ክርስቶስ ደስ ኃጢኣትና ክዓርቀልና ጸሎትና ናብ ላዕሊ ናብ ፍቁር ወድኺ የዕርግልና። ሓቂ ናይ ጽድቂ ብርሃን ዝኾነ ክርስቶስ ኣምላኽና ዝወለድክልና ደስ ይበልኪ። ኦ ናይ ባህርይና ትምክሕቲ ዝኾንኪ ደስ ይበልኪ። ሓቂ ምእንቲ ደቂ ሰባት ለምኒ ኃጢኣትና ክዓርቀልና ናብ ክርስቶስ ወድኺ ለምንልና። ብሓቂ ንግሥቲ ዝኾንኪ ንጽሕት ድንግል ደስ ይበልኪ። ዘአልባቲ ትካት ዝኾንኪ ደስ ይበልኪ። ንኣማኑኤል ኣምላኽና ዝወለድክልና ደስ ይበልኪ። ኣብ ቅድሚ ጎይታና መድሓኒና ኢየሱስ ናይ ብሓቂ መትዓረቒ ዝኾንኪ ምሕረት ገይሩ ሓጢኣትና ክሓድገልና ክንዝክርና ንልምነኪ ኣለና። ዝውእቱ ጊዜ ባርኮት ወዝውእቱ ጊዜ ተአምር ዘሰጠቱ ለነ መፍቀሬ ሰብእ ክርስቶስ። ኢየሱስ ክርስቶስ ወንስግድ ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘኢይመውት፣ አመ ሣልስት ዕለት ዐርገ በስብሐት ውስተ ሰማያት ወነበረ በየማነ አቡሁ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ፣ ይእዜኒ ወዘልፈኒ ወለዓለመ ዓለም። እግዚአብሔር የሀሉ ምስሌከ። ሰብሖ ለአምላክነ። እግዚኦ መንግሥት ብሩክ። Amen. ከም ሰማዕናዮ ክንሰርሕ እምበር ክንሰምዕ ጥራይ ንኹን። ኣብ ክንዲ 1፣ 30፣ 60፣ 100 ሠናይ ፍረ ሕይወትና ይባርኸና። ናይ ጽባሕ መሥዋዕቲ ሓዲሩ መንግሥተ ሰማያት ዝተዳለና ክንከውን። ኵሉ ሰዓት እግዚአብሔር አምላክነ ቡሩክ ለአብ አመስግንዎ፣ ወልድ ወዓርኩ የተአምር ብሩክ እዩ፣ ወልድ አመስግንዎ፣ ጰራቅሊጦስ አመስግንዎ፣ ብሩክ እዩ፣ ወመንፈስ ቅዱስ አመስግንዎ። ወመድኃኒነ ኢየሱስ ክርስቶስ። ምስለ ኩልክሙ። አቡነ ዘበሰማያት። መንግሥተ ሰማያት ኦሪት ወሕግ ጳጳሳት ሐዋርያት ገዳም ካህናት እግዚአብሔር ዘነግር ቃል ባረኩ ዘለዓለመ ዓለም እግዚአብሔር። ወንጌል ማርቆስ ምዕራፍ 8 ካብ 34 ስጋብ ፍጻሜ። ነቶም ህዝቢ ምስ ደቀ መዛሙርቱ ጸዊዑ ከምዚ በሎም፣ እቲ ደድሕረይ ክስዕብ ዝደሊ ገዛእ ርእሱ ይመንን፣ መስቀሉ ኣልዒሉ ከኣ ይስዓበኒ። እቲ ንህይወቱ ከድሕና ዝደሊ ከጥፍኣ እዩ። እቲ ንህይወቱ ምእንታይ ምእንቲ ወንጌልን ዘጥፍኣ ግና ከድሕና እዩ። ንሰብ ኩሉ ዓለም ረቢሑ ነፍሱ እንተኣጥፍኣ እንታይ ይጠቕሞ? ሰብከ በጃ ነፍሱ እንታይ ዘይምሃበ? ስለዚ እቲ ኣብዚ ዘማውን ሓጥእን ዝኾነ ወለዶ እዚ ብኣይን ብቓለይን ዝሓፈረ ወዲ ሰብ ድማ ብግርማ ኣቦኡ ምስ ቅዱሳን መላእኽቱ ምስ መጸ ብኡ ክሓፍር እዩ። ሰማይን ምድርን ክሓልፍ እዩ፣ ቃለይ ግና ኣይክሓልፍን እዩ። ኣብ ኦሪትን ነቢያትን ሓንሳብ ክርስቶስን ሰማይን ምድርን ክሓልፍ እዩ። ኪሩቤል ወሱራፌል ወንጌል ተሰሚዕና ክስዐ ይሰብኩና እዮም። ጸልዩ በእንተ ሰላመ ቤተ ክርስቲያን አሐቲ ቅድስት ጉባኤ። ርትዕት በእግዚአብሔር። ዘለዓለመ ዓለም አሜን። ጸልዩ። ሰላም ለኩሉ። ጸልዩ በእንተ ሊቅነ ርእሰ ሊቃነ ጳጳሳት አባ ጴጥሮስ ዘሀገረ ዐባይ ኤርትራ ወዲበ ርእሰ ሀገረ አበዊነ ብፁዕ ጳጳስነ አባ ጳውሎስ ወኵሎ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት። በዛቲ ቤተ ክርስቲያን ቅድስት ወማኅበረነ ንበል ኵልነ በጥበበ እግዚአብሔር ጸሎተ ሃይማኖት። ዘይጠፍእ ብርሃን ኣለዎ። ናብ ምቕራብ ዝኽእል የልቦን። ክልተ ኣይኮነን፣ ሠለስተ እውን ኣይኮነን፣ ኣይውሰኾን እውን። ንዘለዓለም ዝነብር ሓደ በይኑ እዩ እምበር፣ ዘይፍለጥ ስዉር ኣይኮነን። እንታይ ደኣ ብኦሪትን ብነቢያትን ብርግጽ ፈሊጥናዮ ኢና። ንሱ ገዛኢ ኵሉ ናብ ልዕሊ ኵሉ ፍጥረታት ሥልጣን ዘለዎ እዩ። ኣቦ እውን ጎይታን መድሓኒናን ኢየሱስ ክርስቶስ እግዚኣብሔር ሓደ እዩ። ዓለም ከይተፈጥረ ዝተወልደ ወልደ ዋህድ፣ ምስኡ ማዕረ ዝኾነ ኩሉ ሠራዊት ስሜታን ሥልጣናን ዝፈጠረ፣ ብዳሕራይ ዘመን ሰብ ክኸውን ዝፈቐደ፣ ብዘይ ዘርኢ ሰብኣይን ካብ ቅድስት ድንግል ማርያም ሥጋ ዝለበሰ፣ ብዘይ ሓጢኣትን ኣበሳን ከም ሰብ ዓበየ፣ ኣብ ኣፉ ሓሶት ኣይተረኽበን። ድሕሪ እዚ ብሥጋ መከራ መስቀል ተቐቢሉ ሞተ፣ ብሣልሳይ መዓልቲ ካብ ሙታን ተፈልዩ ተንሥአ። ናብ ዝለኣኾ ኣቦ ናብ ሰማይ ዓረገ፣ ብየማን ሓይሊ ተቐመጠ። ካብ ኣብ ዝሠረጸ ንዓለም ዘድሓነ፣ ምስ ኣብን ምስ ወልድን ህልው ዝኾነ፣ ካብ ክርስቶስ መንፈስ ቅዱስ ዘለና እግዚኣብሔር ዝፈጠሮ ኩሉ ፍጥረታት ንጹሕ ከም ዝኾነ ዝድርበሞ የብሉን ንብል። ናይ ሥጋ ሕይወት፣ ነፍሲ ግና ብኩሉ ቅድስትን ንጽሕትን እያ። ንሕናስ ምስኡ ንጹሕ ከም ዝኾነ፣ ውላድን ርኽሰት ዘይብሉ ከም ዝኾነ ንምህር። እግዚኣብሔር ንኣዳምን ንሄዋንን ሕዝቢ ወዝሑ ኢሉ ፈጢርዎም። እምበኣር ኣብዛ ሥጋና ምስ ሥጋ ዘይትመውት ዘይትብስብስ ነፍሲ ከም ዘላትና ነስተውዕል። ንሕና ሰብኣና ርኹሳት እዮም እሞ፣ ነቶም ዝልወጡ ኩሉ ግብሮም ኩሉ ምፍላዮም ሕጊ ምፍራሶም ንጽየፍ። ከምኡውን ንጻድቃንን ንሓጥኣንን ዝትንስእዎ ትንሣኤ ሙታን ንኣምን። ኩሉ ከከም ግብሩ ዝፍደየሉ መዓልቲ ፍርዲ ከም ዘሎ ንኣምን። ደጊምና ኸዓ ክርስቶስ ምስ ሰብ ምዃኑ ፍርዲ ክጸንዕ ከም ዘለዎ ንኣምን። ነዚ ናይ ካህን ቃል ዘስተሃከለ ወይ ዝስሕቕ እንስሳ ሎሚ ካብ ክፉኣት ኣብ ውሽጢ ቤተ ክርስቲያን ዝቖሙ እንከለዉ፣ ንጎይታናን መድሓኒናን ኢየሱስ ክርስቶስ ከም ዘቖጥዖን ኣብ ልዕሊኦም ከም ዘሽካዕለሎን ንፍለጥ። ኣብ ክንዲ በረኸት መርገም፣ ኣብ ክንዲ ሕድገት ሓጢኣቱ ካብ እግዚኣብሔር ገሃነመ እሳት ክቕበል እዩ። ስብሐት ለእግዚአብሔር በሰማያት። ጸልዩ በእንተ ሰላም ፍጽምት ወፍቅር ተአምኆ በበይናቲክሙ በአምኃ ቅድስት። እንበለ ኵነኔ ናዐብየከ ቅዱስ በመለኮት ሰማያዊ በኢየሱስ ክርስቶስ ዘቦቱ ለክብር ወስብሐት ለዓለመ ዓለም አሜን። ጐይታናን መድኃኒናን ኢየሱስ ክርስቶስ ካብ ሙታን ዝተንሥአ፣ ናብ ሰማያት ቅድሚ ምዕራጉ ካብ መጽሓፍ ቀዳሚ ኣቦታት ሓዋርያት ዝነገሮም እዚ ፍቁር ምሕረቱ ፍጹም ሊቀ ጳጳሳትና ቀዳማይ መንበር ኣባ ጳውሎስ ምስ ቅዱስ ኣባ ጴጥሮስ ምስ ጳጳሳትና ኣባ ጳውሎስ ምስ ኩሉ ኣህጉራት ናይ ኤርትራ ባርኮቱ ምሕረቱ ይሓልወና ዘለዓለመ ዓለም አሜን። ሰማይ የሃሉ። እስመ ፀሐይ ውስተ ጻህላንት ኢተጐልበቡ። ትእዛዝ ኢየሱስ ተፈልዮ እንተሎ ይከልከል። ነቢያት ዘቃል እንተሎ ካብ መዓት ወልዱ ኣሐዱ ይርሐቅ፣ ንሱ ቤተ መስቀል ኣይግፋዕ። ካብ መዓት እግዚኣብሔር ይሕደር፣ ምስ ወልዱ ምስ ቤተ ክርስቲያኑ ዝሕልወና ቅዱሳን መላእክት ዝርእየና ብርሃን ኣብ ስለ ዘሎ ነፍስኹም ተመልከቱ፣ ሰብነትኩም ኣንጽሁ፣ በደል ብጾትኩም ኣይትዘክሩ። ሓደ እኳ ምስ ብጻዩ ብቂም ከይህሉ ኣስተውዕሉ፣ እግዚኣብሔር ኢሉ ልቦናኹም ኣልዕሉ። ናብ መድኃኒት ሕይወትና። ሕይወት ቅድሳተ ጥበበ ዘተውህበ። እግዚአብሔር አምላከ አማልክት ዘሀሎ ወይሄሉ ወትረ አምላክ ቅዱስ ፈጻሜ ነፍስነ ወሀቤ ሕይወትነ ዘይመስል መዝገብ አቡነ ወልድከ መድኃኒነ ዘይሄሉ ዘዚአከ ፈቃደ እስመ ፈቀድከ ከመ ንንብብከ። ወጎይታ ልብና ይመስክረካ አንተ ውእቱ ንጉሠ ጻድቃን ተስፋሆሙ ለጽዱቃን ውስቶሙ እለ ይትሀወኩ ብርሃነ ውቁማን ወልደ አምላክ ሕያው ካብቲ ዝተዋህበ ዘይሕደግ ጸጋ ሀበና፣ ትክለትን ጽንዓትን እምነትን ጥበብን ዘይቀናእ ዘለዎ ተስፋን ሀበና። ኦ ጎይታ ንሕና ዘእምነትና ንበፃ ሙሉእ ኣብ ኩሎም ዝብሉና ምስጉን ኣለዉ። ኪያከ እግዚኦ በእንተ ንጹሕ ወቅዱስ ርእሰ ሊቃነ ጳጳሳት። ሊቃነ ጳጳሳት ጴጥሮስ። ጳጳስ አባ ጳውሎስ ዘያአኵቱከ በጸሎቶሙ ወበስእለቶሙ እስጢፋኖስ ቀዳሚ። ሰማዕት ዘካርያስ ካህን ወዮሐንስ መጥምቅ። ወበሥሉስ ቅዱስ አብ ወወልድ ወመንፈስ ቅዱስ ፍቁራን ክርስቲያን ዝኾኑ ንጹሐን በረከት ሰማያውያን ምድራውያን ባርኽ። ጸጋ መንፈስ ቅዱስ ናባና ለኣብ ናይ ቅድስት ቤተክርስቲያን ካብ ደቂቃት ምሕረት ሃይማኖት ዝረሓቑ ግበረና። እምነት ቅድስት ሥላሴ ከሳዕ መወዳእታ እስትንፋስ ዝፍጽመና ጎይታ ኢየሱስ ክርስቶስ ዝሓመሙ ንጹሓት ኣብጽሓዮም። ፈውሶም መገሻ ዝኸዱ ኣቦታትናን ኣዴታትናን ኣሕዋትናን ኣሓትናን ብቕኑዕ መገዲ ምርሓዮም፣ ብሰላም ጥዕና ነናብ ቦትኦም ምለሶም። ንፋሳት ሰማያትን ዝናማትን ባርኽ። ብመጠን ጸጋኻ ናይዛ ዓመት እዚኣ ፍረ ምድሪ ባርኽ። ኣብ ገጽ ምድርኻ ዘወትር ሓጎስን ተድላን ግበረና። ሰላምካ ኣጽንዓና። ኩሉ ግዜ ንዓና ሰናይ ነገር ዝሓስቡ ልቢ ጽኑዓትን ሓያላትን ዝኾኑ ምለስ። ኩሉ ሻዕ ኣብ ቅድስት ቤተክርስቲያን ካብ ዝርከቡ ሊቃውንተ ቤተክርስቲያን ሰላም ሃብ። ኣምላኽና ንነፍሲ ወከፍ በብስሞም ኣብ ቅድሚ ሓያላት ዝኾነ ሰላም ኣብጽሓሎም። ብቕኑዕ ሃይማኖት ኮይኖም ዝሞቱ ንዝዓረፉ ነፍሳት ኣቦታትናን ኣዴታትናን ኣሕዋትናን ኣሓትናን ኣዕርፍ። ክርስቶስ ኣምላኽና ኣብ ኢየሩሳሌም ዝዋግኦም ብዕጣን፣ ብቁርባን፣ ብወይኒ፣ ብሜሮን፣ ብመብራህቲ፣ ብመጋረጃ፣ መጽሓፍ፣ ብምንባባት ካብ ቤተ መቅደስ ንዝሓልዩ ባርኽ። ኦ ክርስቶስ ኣምላኽና ምሕረት ብምግባር ምሳና ተኣኪቦም ዘለዉ ኩሎም ራሕራሓቶም ኣብ ቅድሚ መደንገጽን መንበርካ ምእንቲ ዘቕረቡ ኩሎም ተቐበሎም። ጽኑዕ ማእሰርቲ ዝተኣስሩ፣ ኣብ ስደትን ኣብ ምርኮን ዘለዉ ዝተጨነቐ ሰብነት ኩላን ሓጉስ ዝበለ መግዛእቲ መታሕቶ ኣምላኽና ምሕረትካ ኣድሕኖም። ኦ መምህርና ኢየሱስ ክርስቶስ ናባኻ ኣብ ንጽልየሉ ግዜ ክንዝክሮም ዝኣስሩ ኩሎም ኣሳስሩ ንስኻ ዘክሮም። ንዓይ ንሓጢኣተኛ ባርያኻ እውን ዘክረኒ። ኦ ጎይታ ህዝብኻ ኣድሕን፣ ንስኻ ባርክ፣ ክሳዕ ዘለኣለም ሓልዎምን ኣዕብዮምን። እግዚኦ ተሣሃሎሙ ለሊቃነ ጳጳሳት ጳጳሳት ወተሣሃሎሙ ለሊቃነ ጳጳሳት ጳጳሳት ኤጲስቆጶሳት ቀሳውስት ዲያቆናት ወኵሎሙ ሕዝበ ክርስቲያን። ስልጣናት በቶም መላእክት ኃይለ አጋእዝት ሓጎስን ደስታን ዝኾንካ ንጉሠ ነገሥታት ኩሉ ብዙሕ ሕዝቢ ዝመልኽ ናብ ኣቦኻ ሓልዮትካ ኢየሱስ ብንጽሕና ተጠቕለል። ፍቓድካ እዩ ቃል ኪዳንካ። ተንሥኡ። ቃል ኪዳንካ ኩሉ ሰሚዕካ ኩሉ ገበርካ። ውስተ ጽባሕ ንነሥእ። ኣብ ማኅፀን ድንግል ዝተሰቀየ፣ ኣብ ከርሥ ዝተፀንሰ፣ ሰብ ኮነ መንፈስ ቅዱስ ውላዱ ተገልጠ። ንነጽር። ፍቓድካ ክፍጽም ህዝቡ ቅዱስ ገይሩ ክሰርዓልካ ካብ ድንግል ተወልደ። ብፁዓን ለእንበለ ነውር። በኵሉ ልብ አስተብቍዖ ለእግዚአብሔር። ኅብረተ መንፈስ ቅዱስ ሠናይ ከመ ይጸልዩ። በዓለ። ነጽር። Amen. እግዚኦ መሐረነ እግዚኦ መሐረነ ዘውእቱ ለእግዚአብሔር አኮ ውእቱ ዘኮነ ሐዋርያ ወሊቀ ካህናት ኢተሠገወ ወኢኮነ ሰብአ ከማነ አላ ካልእ ውእቱ ብእሲ መለኮት ወልደ ብእሲት አብ ዘይብል አዕረገ ነፍሶ መሥዋዕተ በእንተ ርእሱ ባሕቲቱ አኮ በእንቲአነ ውጉዘ ለይኩን እግዚእነሰ ኢይፈቅድ ያዕርግ መሥዋዕተ በእንተ ርእሱ እስመ ኢያእመረ ኃጢአተ ብዙኃ። ወአምላክ ተወካፌ መሥዋዕት ውእቱ። እመቦ ዘየአምን ከመ ሥጋሁ ለእግዚእነ ፈዋሲ ወማሕየዊ ወከመ ውእቱ ሥጋሁ ቃል ዘእምእግዚአብሔር አብ ባሕቲቱ ወላዕሉ ኢይሬስዮ ካልአ ፍጹመ እምኔሁ ውጉዘ ለይኩን። እመቦ ዘይቤ ኀደረ ውስተ እዴሁ ቃል በቅድስና ባሕቲቱ ወይብል ከመ ውእቱ ማሕየዊ በከመ አቅደምነ ነጊረ እንዘ ንብል ከመ ውእቱ ሥጋሁ ለቃል ባሕቲቱ ዘቦ ክሂድ ያሔዩ ኵሎ ፍጥረተ ውጉዘ ለይኩን። ወእመቦ ዘየአምን በቃለ እግዚአብሔር ከመ ውእቱ ሐመ በሥጋ ወተሰቅለ በሥጋ ወጥዕመ ሞተ በሥጋ ወኮነ በኵረ ትንሣኤ ሙታን በተንሥኦ ውጉዘ ለይኩን። ንሕነሰ ንብል በከመ ለሊሁ ሐይወ ውእቱኬ አምላክ ማሕየዊ ውእቱ። አነ እጼሊ ከመ ትድኀን ወትዘክረኒ ኦ ፈራሄ እግዚአብሔር። ወላእኩ ወካዕበ እምኀበ አብ ዛቲ መልእክት እንተ ጸሐፋ ኀበ ንስጥሮስ ወይቤ ቦ እለ የሐምዩ ሕጸትየ በኀበ መልእክትከ ወመልእክትከ አምላካዊ በከመ አእመርኩ ወበከመ አእመርኩ ወዘንተ ይገብሩ ብዙኃ ጊዜያተ አመ ይቀውሙ ኀቤከ ዐበይተ ሀገር ወይሔልዩ ከመ በዝንቱ ብሔር ዘአስተፈሥሑከ ወይነብቡ በነገረ ዕለት። ወለእሉኒ ሶበ ንብል ብዱሃን እሙንቱ ለኵነኔ ይገፍዕዎሙ ወሶቤሂ ይዘልፍዎሙ ለአንክሮ በእንተ አፍቅሮ ቢጽ። ቦ ዘኢደፍአ ነዳያነ ወዕዉራነ ወቦ ዘኢቀተለ ልምየ በመጥባሕት ወቦ ዘኢነሠኡ ጠፋልሐ ወወርቀ እምነጋዴ ከመ እርባሕ ቦቱ ወገብሩ ሰረቀ እምኔየ ወይብሉ ከመ አሕዩ ወዘከመዝ ሕጸጽ በኵሉ መዋዕልየ። ወዘንተሰ ይፈቅድ መኑ ይኩን ለጸላእቱ። ወሊተሰ ኢያተክዘኒ ዝንቱ ነገር ከመ ይወስክ በዲበ ዐቅምየ ፈድፋደ እግዚእየ ወሊቅየ ወእምአበውየኒ ቅዱሳን። ወአልቦ ዘይፈቅድ ይኑኅ በጠዋይ ሕይወት ወለእልክቱሰ መሪር አፉሆሙ ወምሉእ መርገመ። ወእሙንቱ ሀለዎሙ ያውሥኡ ለመኰንነ ኵሉ። ወአንሰ ዓዲ ይትመየጥ ይእዜ ዘከመ ይደልወኒ ወአዜክረከ ሃይማኖተ በእንተ እግዚእነ ክርስቶስ በነገረ ትምህርት ከመ በኵሉ ርእስ ትምህር ዘንተ ለሕዝብ እንዘ ትዜክር ቃለ ዘይብል ወዘሰ ያስሕት አሐደ እምእሉ ንኡሳን እለ የአምኑ በክርስቶስ ይረክብ ዐቢየ መዓተ ወፈድፋደሰ ሚመጠነ ይረክብ ሶበ ያስሕት አሐዱ ሕዝብ ብዙኃን ወያተክዞሙ። ወይእዜኒ ኢንኩን አርአያ በምንትኒ ለእለ ይትዐቀፉ ወዳእሙ ናእትት ኵሎ ስሕተተ በየዋሃት ወልቡና ወንክሥት ነገረ ሃይማኖት ርትዕት ለእለ ይሴአሉነ በእንተ ጽድቅ። ወዝንቱ ይከውነነ ስመ ርትዕ ሶበ ንተሉ ነገረ አበዊነ ቅዱሳን። ንሕነኒ አፍጥን እንከ ከመ ንሀሉ ውስተ ሃይማኖት ርትዕት በከመ ጽሑፍ ወንሥራዕ አልባቢነ ከመ ንንሡ ስብሐተ ርቱዐ ዘረከቡ እልክቱ። ይቤሉ ጉባኤ አበው ቅዱሳን እስመ ዋሕድ ወልደ እግዚአብሔር በህላዌ አምላከ ጽድቅ ዘእምአምላከ ጽድቅ ብርሃን ዘእምብርሃን ዘቦቱ ገብረ አብ ኵሎ ወረደ ወተሠገወ ወኮነ ሰብአ ሐመ ወሞተ ወተንሥአ አመ ሣልስ ዕለት ወዐርገ ውስተ ሰማያት። ወበእንተዝ ይደልወነ ንሕነኒ ዓዲ ከመ ንትአመን ወንተሉ ዘንተ ነገረ ወሃይማኖተ ወንዘክር ውእቱ ሕዝብ ዘተብህለ ከመ ቃል ሥጋ ኮነ ወኮነ ሰብአ። ወኢንበል እስመ ህላዌሁ ለቃል ተወለጠ ወኮነ ሥጋ። ውእቱሰ ኢተመይጠ ለከዊነ ሰብእ ባሕቲቱ ዘውእቱ እምነፍስ ወሥጋ። ወባሕቱ ንበል ከመ ውእቱ ነሥአ ሥጋ ዘቦቱ ነፍስ ወተዋሐደ ቃል ምስለ ነፍስ ነባቢት ወሥጋ በአሐዱ አካል በዘኢይትነገር አምሳል ወበዘኢተአምር ወኮነ ሰብአ ወተሰምየ ወልደ እጓለ እመሕያው። አኮ በሐልዮ ወበስእለት ባሕቲቱ ወኢነሥአ አርአያ ባሕቲቶ ይኩኖ ተውሳከ ወኢብዙኃ ህላዌያተ ዘዚአሆሙ እለ የኀብሩ በበይናቲሆሙ በተዋሕዶ ዘበአማን አላ አሐዱ ውእቱ እምክልኤቱ ዘውእቶሙ መለኮት ወትስብእት። ወበእንተ ተዋሕዶሂ ኢንቶስክ ክልኤተ ህላዌያተ ወፈድፋደሰ ነአምሮ ለአሐዱ እግዚእነ ኢየሱስ ክርስቶስ በወልድ በመለኮቱ ወበትስብእቱ በተዋሕዶ ዘይትነገር አኮኑ ትብሉ ከመዝ እስመ ውእቱ ህልው እምቅድመ ዓለም ወለሊሁ ተወልደ እምአብ ወዓዲ ተወልደ በሥጋ እምብእሲት። ወአኮ ጥንተ መለኮቱ እምድንግል እስመ ኢይፈቅድ ኀበ ካልእ ልደት በመለኮት እምድኅረ ልደቱ እምአብ። ወዝንቱሰ እበድ ወሐሰት ውእቱ ከመ ይትበሀል ለዘእምቅድመ ዓለም ህልው ውእቱ በኵሉ ጊዜ ምስለ አብ። ፈቀደ ካልአ ልደተ በመለኮት ይትወለድ ዳግመ ወባሕቱ በእንቲአነ ወበእንተ መድኃኒትነ ኮነ አሐደ ዘምስለ ትስብእት በአሐዱ አካል ወተወልደ እምብእሲት። ወከመዝ ውእቱ ልደቱ በሥጋ ወአኮ ዘተወልደ ቅድመ ከመ ኵሉ እምድንግል ንጽሕት። ወእምድኅረዝ ወረደ ላዕሌሁ ቃል ወባሕቱ ተዋሐደ እምከርሥ ወተአግሠ ልደተ በሥጋ። ተዝካሮሙ በሰላም ወበፍቅረ ኢየሱስ ክርስቶስ ሰብሑ ወዘምሩ። እስመ Thank you. Amen. Amen. ለእግዚአብሔር ቅድሳቱ ነሢአነ ከመ ለሕይወተ ነፍስ ይኩነነ ፈውሰ ዘተመጥሖ ንስእል ወንትማኅፀን እንዘ ንሰብሖ ለእግዚአብሔር አምላክነ። ኀበረነ ኩሉ ጊዜ አምላኪየ ወባርክ ለስምከ ለዓለመ ዓለም። እምሥጋሁ ቅዱስ ወደሙ ክቡር ለክርስቶስ። ምስጢረ ክብርተ ወቅድስተ። ስብሐተ ለእግዚአብሔር። ጻድቃን መሪ ወለቅዱሳን ሀበነ አዕይንተ አእምሮ ወትረ ኪያከ ይርአያ ወአዕዛብነ ይቃንያ። ቃልከ ይስማዕ። ኦ መንጽሒ ነፍስ ጻድቃን መራሒ ቅዱሳን ጐይታ ኣዕይንተ አሕዛብና እውን ናትካ ናበይንኻ ቃል ትሰምዕ ነፍስና ካብ ጸጋ ካብ ጸሎት ጸሎታ ትፍልጠና። ኄር መፍቀሬ ሰብእ ዝኾንካ ኩሉ ግዜ ናትካ ዕቤት ዘሎ ኣምላኽና ኣዝመራ ናትካ ሥጋ ናትካ ደም ተቐበልና። ኣነ ትሑታት ጽንዕ በልና ጐይታ ወልድ መንፈስ ቅዱስ ናትካ መንግሥቲ አብ ወወልድ ወመንፈስ ቅዱስ። ይእዜኒ ወዘልፈኒ ወለዓለመ ዓለም። ተክለ እግዚእ፣ ተክለ ሃይማኖት፣ ተክለ ሰንበት። ኦ ክርስቶስ ወበአሐዱ አብርሆት የማነከ ወዝንቱ ጽዋዕ። በዘተአምር ወአቅሞ አምጣነ ትበልዑ ሥጋሁ ወትሰትዩ ደሞ። ትእዛዘ አምላክ ይዘከሩ ወይርስዑ ኪዳኖ። ወአክሊለ ዘሶክ ሶበ ንዜክር ወትረ። ተዝካረ ፀአቶሙ እምድረ ግብፅ ወግዕዛኖሙ እምግብርናት ደቂቀ እስራኤል ገብሩ። ወማእከሌከ ሥዩም ትእምርተ መሐላ ሥጋከ ወቀስተ ኪዳንከ። ደቂቀ እስራኤል ቅድመ በመስቀል አርዌ ለደዋዩ። እግዚአብሔር አምላክነ በገብሩ ካህን ከመ ይባርክ። ኦ ጐይታ፣ ሕዝብኻ ኣድኅን፣ ርስትኻ ባርክ፣ ክሳዕ ዘለዓለም ሐልዎምን ኣዕብዮምን። ኦ ጐይታ፣ ሕዝብኻ ኣድኅን፣ ርስትኻ ባርክ፣ ክሳዕ ዘለዓለም ሐልዎምን ኣዕብዮምን። ብክቡር ደም ሓረዱኻ ብጐይታናን መድኃኒትናን ኢየሱስ ክርስቶስ ዘጥረኻያ ምድሪ ዝኾንካያ፣ ነገሥታትን መኳንንትን ዝተባህሉ ካህናትን ቅዱስ ሕዝቢ ማኅደር ክትከውን ዝጸዋዕካያ ቅድስት ቤተ ክርስቲያንካ ሐልዋ። ናብዛ ቅድስት ቤተ ክርስቲያን ዝመጻእኩምን ዝተኣከብኩምን ዝጸለኹምን ናይ ጐይታና መድኃኒትና ኢየሱስ ክርስቶስ ቅዱስ ሥጋኡ ዝበላዕኩምን ክቡር ዝሰተኹምን ብፍልጠት ይኹን ብዘይፍልጠት ዝገበርኩሞ፣ ምእንቲ ሥጋኡ ሥጋ መለኮት፣ ምእንቲ ደሙ ደም ሕግን ሥርዓትን ኢየሱስ ክርስቶስ ወልደ እግዚአብሔር ጐይታ ሠራዊት ወዲ ንጽሕቲ ማርያም ብድንግልና ሕማም ብድንግልና ሥጋን ጽንዕቲ ዝኾነት ኃጢአትኩም ይሕደገልኩም፣ ዝሓለፈ ይምሓርኩም፣ ዝመጽእ ድማ ይሓልኹም፣ ዘለዓለመ ዓለም ኣሜን። እግዚኦ መሐረነ ክርስቶስ 12 ጊዜ። ከምኡ ድማ በእንተ እግዝእትነ ማርያም መሐረነ ክርስቶስ 12 ጊዜ። እግዚአብሔር የሀሉ ምስለ ኵልክሙ። በሰላም። ሎማዓልቲ ላሜራ ነይሩ። ቁሩብ መገሻ ምኽንያት ብዙሕ እዩ። እቲ ሰፊሕ ኣይገበርናዮን፣ ግን ንእሽተይ ኣብዛ ኢና። ሰበኻ ጉባኤ ብዙሕ ይቕሬታ ትብል። ካልኣይ ምርጫ ሰበኻ ጉባኤ ዕለት 15 ወርሒ 10 ክተቕንብሎም ማለት እዩ። ስለዚ ኩልና ተዳሊና ክንመፅእ ይግባእ። ብዘይ ቀልዓለም እቲ ዝግበር ምርጫ ንምርጫ ዘይኮነ፣ ሕጂ ብፍላይ እዚ ህንፃ ብምሉኡ ከመሓድሩ ዝኽእሉ ስለ ዝኾኑ ኩሉ ኣብ ግምት ከነእትዎ ኣለና። ብትምህርቲ ድዩ ብቕዓት ብኽእለት፣ ንኣብነት እቲ ዝበዝሕ ልዕሊ ሚልዮን ገንዘብ ብጉልበት ናይ ህዝቢ እዩ ተሰሪሑ። ኣለውና ስኔከር ብነፃ ዝሰርሑልና፣ ኣለውና ነደቕቲ፣ ኣለውና ሕብሪ ዝለኽዩ፣ ኣለውና ሮድ ሜከር፣ ስጋብ ሕጂ ይሰርሕ ኣሎ፣ ንኣብነት ባኞ ይሰርሕ ኣሎ። ሕጂ ከምዚኦም ዝኣመሰለ እንተእተና ዝበለፀ እዩ። ዓብዮ ከም ዝመረፁ ይኮንኩ ኣለዉ። ግን ኣስፊሖም ዝሓስቡ ነዚ ዓቢ ትካል ከመሓድሩ ዝኽእሉ ክኾኑ ኣለዎም። የቐንየለይ። ካልእ ንርስዖ ኩሉ ግዜ ደቂ ኣንስትዮ ኣብቲ ምርጫ ሓንቲ ድዩ ክልተ ጓል ትኣቱ ኣለዋ። ንኣብነት ኣብ ዝሓለፈ ግዜ ብጣዕሚ ዝሓገዛና ክልተ ደቂ ኣንስትዮ ጸብጻብ ክንገብር ከለና። ስለዚ እንተተኻእለ ካብተን ምሁራን ኣብ ባንኪ ዝሰርሓ ኣለዋና ኣብ ዝተፈላለየ። ስለዚ ብዝወሓደ ሓንቲ ጓል ኣንስተይቲ ክትህሉ ሕጊ እውን ከምኡ እዩ ዝብል። ብፍላይ ሕጊ ኖርወይ ከዓ። ካልእ ናይ ኣባልነት ካርድ ነጊርና ነርና ምስ መፂኡ ንእሽተይ ሓበሬታ ኢና ሂብና፣ ግን ምሳኹም እንታይ ተደለ ክልተ ስእሊ። ድሓር ክትሕብሩና ዘለኩም እቶም ዕሽር ትኽፍሉ እቲ ወርሓዊ 50 ክሮነር ኣይግባኣኩም እሞ ኣነ ዕሽር ክኸፍል የብሉን። ገሊኹም ክትነግሩ ይትኽእሉ ኢኹም ዕሽር ኢልኩም፣ ግን ምኽንያቱ እስኩ ክልተ ከይትኸፍሉ ማለት እዩ። እዞም ኣብ ካልኣይ ጅሩ ትኸፍሉ ከዓ ብኣካል ጅሩ ንኸፍል ኢና በሉ። እቶም ካልእ ከዓ 50 ክሮነር ናይ ወርሒ 600 ናይ ዓመት እያ። ስለዚ ነፍሲ ወከፍ ሰብ እታ ናይ ኣባልነት ክትሕዝ ግቡእ እዩ። ኣብ ዝተፈላለዩ ቦታ ኮይኑ ምሕታት ስለ ዘሎ ኩልና ኣባላት ክንከውን ንላቦ። የቐንየለይ። ሕጂ ግን ኣብ ክሊ መደብና ክንከይድ ኢና መስለኒ። ነዊሕ ሽምከት ጸኒዕኩም ስለ ዝሰማዕኩም የቐንየለይ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 10 ወ10 ለዛቲ ዕለት አባ ቅዱስ አትናቴዎስ ሊቀ ጳጳሳት ዘእስክንድርያ መሀርክሙ ለአበዊነ ጳጳሳት 28። አብ ኮነ መጋቤ ቤተ ክርስቲያን ዘሀገረ እስክንድርያ። ወሶበ ኀለፈ አባ ጴጥሮስ ሊቀ ጳጳሳት ዘእምቅድሜሁ ተሰንአ ኵሎሙ ኤጲስቆጶሳት ሊቃውንት መኳንንት ወኵሎሙ ሕዝብ አሐዱ መንክር ከመ ይሠይሞሙ ሊቀ ጳጳሳት በእንተ ዘተብህለ በእንቲአሁ ቅድስናሁ ወእምተጋድሎቱ ሠናይ ውእቱ ውስተ ፍኖተ እግዚአብሔር ሀለወ ወኀደሪሁ ላዕሌሁ መንፈስ ቅዱስ ወነሥእዎ ዘእንበለ ፈቃዱ ወሠይምዎ ሊቀ ጳጳስ ወአቀወሞ ለመልአከ ወአቀወሞ ለተኵላ ዘዚአሁ ከይደ ተግሣጺሁ ወትምህርቲሁ ወጸሎቱ ወነበረ በሊቀ ጵጵስናሁ 7 ዓመት እግዚአብሔር። ወያዕርፍ በሰላም። ጸሎቱ ወበረከቱ የሀሉ ምስሌየ ወምስለ ኩሎሙ ሕዝበ ክርስቲያን ለዓለመ ዓለም አሜን። ሰላም ለአትናቴዎስ እለ እስክንድርያ ስዩማን ወማዕድነ ብሩር ዘይነብብ ዲበ ተቃውማ ዓዲ አምኃ። ወሰላም ለአድያማ ወአዕዳማ ዛቲ በዝንቱ ከመ ይኩንዋ ግርማ ለማኅተመ ዝንቱ መስቀል በፍጽመተ የኀጥእ። በዛቲ ዕለት ኮነ ተዝካረ ለቅዱስ ማሊማዳ ድንግል ወተዝካረ አትናቴዎስ ድንግል ወአመረና ወፍሬም አብርሃም መነኮስ ወተዘክረ አርድእት ወናድስ ወታዎስ ወፊኖስ ወአጻሪ ወሰማይ ወስምዖን ሊቀ ጳጳሳት ዘኢየሩሳሌም። በረከቶሙ የሀሉ ምስሌነ ወምስለ ኩሎሙ ሕዝበ ክርስቲያን ለዓለመ ዓለም አሜን። ሰላም ሰላም ለዕንቈ ማርያም ኅሩይ ዘአጽረይዎ ሰማዕት እሳተ ወማይሰ አሜሃ ኮነ ለልደተ ሰኑይ ወአንሥአት ካዕበ ጊዜ ተፈጸመ ሰማዕናሁ እንዘ ኢያውዕዩ አልባሲሁ ነበልባለ ውዑይ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 12 ለመስከረም በዛቲ ዕለት ኮነ ሰማዕተ ቅዱስ ቆርያኔዎስ ወሳጤ ድንግል። ወበዛቲ ዕለት ኮነ ዕረፍቱ ለቅዱስ ጢባርዮስ ሐዋርያ አሐዱ እም72 አርድእት። ጸሎቶሙ ወበረከቶሙ የሀሉ ምስሌነ ወምስለ ኩሎሙ ሕዝበ ክርስቲያን ለዓለመ ዓለም አሜን። ሰላም ለከ ድኅረ ፍልሰትከ እምለዓለም ቶማስ አብ ገባሬ ተአምራት እለ የአምሩ ሰብአ ወጸዋሬ በድን ንዋም ኮነ ሎሙ ተኪዘ ዘእመ ሰላም ሕዝብ ተቃወሙ አረፍከ በየማን ወአረፍከ በፀጋም። ዘአቅረብኩ ማሕሌተ ዘአኬረ አእላፈ እምእለ ተጸምዱ ዘልፈ ዘአነብብ ተወክፈ ዘወንጌል መጽሐፍ እንተ ረሰየ እግዚኦ ጸሪቀ መበለት ወክቡበ እምእለ አቡሁ ብዑላን ዘተርፈ ነቢያት ቅዱሳን ሐዋርያት ሰባክያን ሰማዕታት ወጻድቃን ደናግል ዓዲ መነኮሳት ሄራን ባርኩ ባርኩ ውሳጤ መልካም እስከ አረጋዊ ወሶበ ቃለ መንፈስ ጸሎተ እሙ ማርያም ቡርክት ኩሉ ብእሲ ይምሐረነ ክርስቶስ ኢየሱስ ክርስቶስ። ሰላም ለክሙ ጻድቃን ወሰማዕታት ዘዕረፉ በዛቲ ዕለት አንትሙ ብዙኃን ተሣሃሉ ቅድመ ፈጣሪ በኩሉ ሰዓት እንበለ ንስሐ ኪያየ ንስሑ እግዚኦ። ሰላም ለክሙ ጻድቃን በዛቲ ዕለት ኩልክሙ ዕዱያነ ሕዝብ በአስማቲክሙ ሰማይ ውእቱ ማኅበረ ሥላሴ አንትሙ ስምዑነ ጸሎተ ማርያም እሙ በማኅፀነ ክርስቶስ ወሥጋሁ ወደሙ። ህዝቢ ግን ስለምንታይ ድዩ ወፂኡ? ኩላትና ኣብ ደገ ክንወጽእ ኢና። ሕጂ ናይ ዳሜራ ንእሽቶ ክንገብር ኢና። ንምጻእ ኩላትና ኣብ ደገ ኮይና ንዛረብ ማለት እዩ። ኣብ ደገ ኮይና ንራኸብ። ኣብዚ ቦታ። እዚኣ ትብትሞ ኣበይ ኣላ? ሓንቲ ንጥቀም ኣለና። ኦኬ። እዚኣ ብቻ ኣለዋ። እዚኣ እታ ማይክ። ማይክ እዚኣ። ኣብዚኣ ንጥቀም ኣለና። በስመ አብ። ካብዚ ኢና ክንወስድ መስለኒ። ስጋዕቲ ኣስካላ ትበጽሕ? ኣይትበጽሕን፣ ኣይወጽእን ደገ። ኦኬ። ጫፍ ኮንካ ንፍትና። ኣበይ ጫፍ? ስጋ፣